အားလုံးပဲမင်္ဂလာပါရှင် CRU Channel ကနေပြန်လည်ကြိုဆိုလိုက်ပါတယ်ဒီနေ့မှာတော့တာရဲသူမိုးမခိုင်ရေးသားထားတဲ့မင်းသာကိုအပိုင်းစရိစလန်လေးကိုတင်ဆက်ပေးသွားမှာဖြစ်တဲ့အတွက်စလန်လေးမစတင်ပြီးကျမတို့ရဲ့ Channel လေးကို Like and Subscribe လေးနှိပ်သွားဖို့နဲ့စလန်တင်များစွာကိုမလွတ်တမ်းနားဆင်နိုင်ဖို့ဒီနာကအချက်ပြီးခေါင်းလောင်းလေးကိုလည်းနှိပ်သွားပေးဖို့အမေပါနေရှင်ဟုတ်ကဲ့ဒါဆိုရင်စလန်လေးကိုစတင်လိုက်ပါပြီရှင်အခန်းထဲမှာအမောင်တူတစ်ခုကကြီးစိုးနေတယ်ကျွေးဆိုတဲ့တန်နေတူပွင့်လာတဲ့တကားကြောင့်အခန်းတွင်ကိုအလင်းရောင်တစ်ခုဖြာကျသွားတယ်။အဲ့ဒီအလင်းရောင်ဟာဘူရဝအလင်းရောင်သာဖြစ်ပါတယ်။သူမအရာရာကိုသဲကွဲစွာမမြင်ရပေမယ့်အရေးတစ်ခုကသူမစီကိုတိုးကန်လာတာတော့သူမသိတယ်။ကြောက်စိတ်တွေကြောင့်သူမစက်သိန်းတွေထလာရတယ်။ဖះဟီဘသူကငါအခန်းနဲ့ဝင်လာတာလဲ။သူမဖြည်းဖြည်းချင်းရှေ့ကိုတိုးလက်သီးကိုကြည့်ကြည့်ပအောင်ဆုပ်ကအဲ့ဒီနေရာကိုစူးစိုက်ကြည့်နေမိတယ်။ဖះဖះသူမဗန်းနဲ့ကြိမ်မြောင်မှမသိဖះတနေမိရဲ့အဲ့ဒီနောက်အရေးရဲ့နောက်ကွယ်ရလူဟာသူမအနားကိုရောက်လာပြီးမျက်နှာချင်းဆိုင်ကတစုံတစ်ခုကိုရေရွတ်နေတယ်။သူရဲ့အတန်ကတိုးလို့မိမိသူမနာကပ်ပြောနေတာကြောင့်ရှင်းလင်းစွာသူမကြားလိုက်ရတယ်။မင်းကကို့အပိုင်မင်းကကို့အပိုင်သူကဒီစကားတစ်ခုနဲ့ကိုသာအကြိမ်ကြိမ်ပြောနေတယ်။အတန်တွေကတဖြည်းဖြည်းပဲ့တင်နဲ့ထက်လာတယ်။သူမရှိမှမြင်နေရတာကသူမတခါမှမတွေ့ဘူးတဲ့သစိမ်းတယောက်သူမကမဟုတ်ဘူးလို့ကျင်းလောင်စွာအော်ဟစ်ပြီးတဲ့နောက်အဲ့ရကစက္ကနေထလာမိတယ်သူမရဲ့ကိုမလည်းချွေးစည်းတွေနဲ့ရွှဲနေနေတယ်မိမိဝဲရကိုကြည့်မိတော့မှအိမ်မက်မက်သူမသိလိုက်ရတော့တယ်အလူအိမ်မက်ကြီးနေကြောက်စရာကောင်းလိုက်တာသူမတီးတိုးရင်ရွတ်ပြီးရှင်ဘက်ကိုဖိလိုက်တယ်ဟဲ့နှွဲ့ရင်ညာကြီးမှုချုပ်ဘာရီအော်နီယာလေအလန့်တကြားနဲ့ဟိုနှွဲ့အိမ်မက်ဆိုးတွေမက်နေလို့ပါကြီးမေအေးအေးအဲ့ဒါဆိုရင်လေဖះဆိုင်ယူပြီးအိတ်မနေ့ကျရင်အင်တာဗျူးသွားပြရမေးမလားပြီးရင်သင်တန်းတက်ဖို့စုံစမ်းရအောင်မေးဟုတ်ကြည့်မေးနှွဲ့ရင်မေးဆိုရဲသူမကအပြူကြီးဒေါ်မြရင်ရဲ့လက်ထဲမှာကြီးပြင်းလာရတာဖြစ်ပါတယ်သူမရဲ့မိဘတွေကသူမငငယ်ကလေးကကားအစီရင်ဖြစ်ကတိမ်မသွားခဲ့ပြီဖြစ်ပါတယ်ဒါကြောင့်အပြူကြီးဖြစ်တဲ့ကြီးမေကပဲသူမကိုမွေးစားကသမီးအရင်ချလို့ပြုစုဆောက်ရှောက်ခဲ့တယ်ကြီးမေကတော့သူမကိုအရင်ချစ်တဲ့လောက်စီးစနစ်လည်းအရင်ကြည့်တယ်ဒါကြောင့်ပဲနှွဲရင်ကကြီးမေကိုချစ်ကြောင်ယူတည်ရပါတယ်။ဟိုပလုတ်တုတ်။သူမခလုတ်တိုက်လို့ရောင်းကထက်သွားတော့ရက်ကူးရက်ကန်းနဲ့ဘယ်ညာကိုဝေဝဲကြည့်ကခက်သက်သက်ရှောင်းလာတယ်။အမကနှွဲရင်မိနာရှင့်။ဟုတ်ပါတယ်ညီမလေး။အဲ့ဒါဆိုရင်ခဏလေးစောင့်တော့အမဒီတယောက်ပြီးရင်အမလေးကိုရောက်ပါပြီ။သူမကောင်းညိပြကကောင်တာရှိရခုံမှဝင်ထန်လိုက်တယ်။နောက်မှရောက်လာတဲ့ကောင်မလေးတချို့ကနှွဲကိုမျက်လုံးကြွကြမတက်ထူးဆန်းတဲ့လူတယောက်လိုကြည့်နေကြတယ်။ဖះကြီးငါဘာများဖြစ်နေလို့လဲ။သူမကုတ်ကုတ်ကိုပြန်ငုတ်ကြည့်ကမလုံမလဲဖြစ်ရပါတယ်။အမနှဲ့ရင်မေအမအလှရောက်ပါပြီနော်။ကောင်မလေးကခက်လန်းလန်းအော်ပြောလိုက်တာကြောင့်သူမရုံးခန်းထဲကိုရင်ထိတ်စွာနဲ့ခက်သွက်သွက်ဝင်လာခဲ့တယ်။အထဲမှာတော့ရုပ်တီနဲ့ထိုင်နေတဲ့သူကဒီကုမ္ပဏီရဲ့မန်နေဂျင်းဒါရိုက်တာဖြစ်ပုံရပါတယ်။လူ့ကိုအကဲခတ်နေတဲ့မျက်ဝန်းနဲ့စိုက်ကြည့်နေနေတယ်။ခဏကြာတော့သူကထိုင်မလို့ပြောကလက်ဆန့်ပြတာကြောင့်လူ့မဝင့်မရင်နဲ့သူနဲ့မျက်နှာချင်းဆိုင်ထိုင်ကုန်မှာဝင်ထိုင်လိုက်ပါတယ်။စူးရှာတောက်ပါတဲ့မျက်ဝန်းနေရဲ့အောက်မှာရေလျားပြီးဖျောက်ဆင်းနေတဲ့မျက်တောင်တစုံရှိလွန်နေတယ်။နေထွေးလျားတဲ့သူ့ရဲ့နှာခမ်းဟာထူပေမဲ့ဆွဲဆောင်မှုရှိလာတယ်။ဖြူပွေးလာတဲ့သူ့ရဲ့အသားရည်ကြောင့်သွေးကြောစိမ့်လေးတွေတောင်တွေ့နေရတယ်။နှွဲကသူ့ကိုစူးစမ်းစွာကြည့်ပြီးမှသူကစူးရှာရှာမျက်ဝန်းနဲ့နှွဲကိုပြန်ဆိုင်ကြည့်နေတာကြောင့်နှွဲကပင်အကြည့်နှွဲလိုက်ရပါတယ်။မင်းနာမည်ဟာနှွဲရင်မီပါ။အသက်ကရော22နှစ်ပါရှင်။ဘာနဲ့ပွဲရထားလဲ။အီမေးချာနေပါ။မင်းကဘာလို့ဒီကုမ္ပဏီကိုမှရွေးပြီးအလုပ်လာလျှောက်တာလဲ။ကျမမှာအကြောင်းပြချက်မရှိပါဘူး။ကျမကိုချက်တော့ပေါ်ကိုရက်တီချင်းလို့အလုပ်ခေါ်တဲ့ကုမ္ပဏီမှာလာဝင်လျှောက်တာပါ။မင်းမှာအလုပ်အတွေ့အကြုံရောရှိလား။မရှိပါဘူး။ဒါကပထမဆုံးပါ။ကောင်းပါပြီ။နောက်မင်းကိုပြန်ပြီးဆက်သွယ်လိုက်မယ်။မင်းသွားလို့ရပြီ။ဟုတ်ကဲ့။သူမတုံတုံရင်ရင်နဲ့တပြင်းကိုတီးတူရှိုက်ကောင်းအခန်းထဲရလဲထွက်လာခဲ့တယ်။လဲထွက်သွားတဲ့သူမရဲ့နောက်ကျောကိုသူကြည့်ရင်အနှဲငယ်ပြုံးမိသွားတယ်။မိမတယောက်ကိုတခါမှစစ်စစ်တောင်မကြည့်ခဲ့ဘူးတဲ့သူဟာဘာကြောင့်မှမသိ။သူမကိုတော့မကြည့်ပဲမနေနိုင်အောင်ပါ။သူမကနမယ်လေးနဲ့လှိုက်အောင်အရန်ကိုရိုးလွန်းသူရှင်လွန်းသူဖြစ်ပါတယ်။ခုနေတဲ့သူမရဲ့မျက်နှာလေးမှာစေစိုးပန်းရိုက်ထားခြင်းမရှိပဲမြမမိတ်ကဲဖြစ်တဲ့တနခါလေးကိုအကွက်ကြာလင်းချဲ့လူထားပါတယ်။ပါတိတ်ဝန်းဆန်းနဲ့ပုံတော်ဖနက်ကိုဝစ်ဆင်ထားတဲ့သူမကနွဲ့နွဲ့နှောင်းနှောင်းနဲ့အစ်မတန်ကိုနန်းဆန်လာသူဖြစ်ပါတယ်။တကယ်ပါစစ်မင်းတွေ့ဘူးသမျှမိမရီထဲမှာတော့သူမကအထူးကြဆုံးနဲ့မိမဆန်ဆန်အလှပိုင်ရှင်မျိုးဖြစ်ပါတယ်။
ဒါကြောင့်မို့လဲသူမစီကအကြည့်မခွာနိုင်အောင်ဖြစ်ရတာပေါ့ဟေးနှွဲ့ရင်နှွဲ့ဒီနောက်ကိုလိုက်ရတာလေမောလိုက်တာဟေးနေရလေကျောင်းတော့ကတိုင်းပဲလမ်းလျှောက်ရင်မြန်နေရောပဲစက်စက်တော့မှဘာစတာပါဟာအခုနေဘယ်လိုလားလဲဝေတော်ရာကုမ္ပဏီမှာအလုပ်လာလျှောက်တာဟာအခြေအနေကတော့တိတ်မကောင်းလားဦးဝေတော်ရာကုမ္ပဏီဟုတ်လားအေးအဲ့ဒါဆိုရင်တော့နေစိတ်ပူမနေနဲ့တော့အဲ့ဒီကုမ္ပဏီကငါအကူရဲ့ကုမ္ပဏီပဲနေအလုပ်ရဖို့အတွက်ငါတာဝန်ယူတယ်တကယ်နေအကူပြောပေးမယ်ဆိုရင်တော့မပြောပါနဲ့တော့ဟဲ့ငါအရေးချင်းနေပဲငါအလုပ်ရချင်းနေအဲ့ဒါမှငါစိတ်ငါလုံးမှာအေးပါဟာဒါနဲ့နေအခုအိမ်ပြန်တော့မလို့လားငါလိုက်ပို့ပေးမယ်လေဟွန်းဟွန်းရတယ်ငါတင်တဲ့ကိစ္စစုံစမ်းကြရရှိသည်လို့တက်စီနဲ့ပဲသွားလိုက်တော့မယ်အေးပါအဲ့ဒါဆိုရင်လေနောက်တော့အေးစိတ်တွေးကြတာပေါ့ငါသွားတော့မယ်နော်အေးအေးသူမရဲ့အရေးပြက်ွယ်သွားတဲ့အထိသူရဲ့ကြည့်ပြီးမှလှည့်ထွက်လာခဲ့ပါတယ်ကောင်းကင်ရန်ဟာလာဟာဝိုင်းဆက်ပြီးထိမ့်ထိမ့်သားလျက်ကျင်လေးတွေကတော့စိတ်ယောင်ပမာအယောင်တက်လက်လက်နဲ့ကောင်းကင်ရန်မှာလှပစွာထွန်လင်းတောက်ပါနေပါရဲ့ဒီအခါပရင်ပေါက်ကတိုးဝင်လာတဲ့လေပြင်းဟာသူ့ရဲ့နဖူးဆက်ကိုကြည့်စေကတိုက်ခတ်လို့နေပါရဲ့လာကသူမရဲ့မျက်ဝန်းတွေနဲ့တိတ်တူတာပဲဟင်ငါဘာတွေတွေးနေရပါလဲသူဟာလာကိုအတော်ကြာငေးမော့ကြည့်ပြီးမှနှကန်ရည်ရည်လေးတွန့်သွားပြုံးလိုက်တယ်ပြီးတော့ပရင်ပေါက်တွေကိုပိတ်ကကလေးစီကိုရှောက်လာခဲ့တယ်အကိုတကားတစ်ဆက်လောက်ဖွင့်ပေးပါကဲစူစမ်းမအောင်ကွအကိုစီကဘာလို့ဇင်လို့လဲအကိုနှွဲရင်ကိုအကိုကုမ္ပဏီမှာအလုပ်ခက်မေးပါလားသူ့ရဲ့စကားအစမ်းပါလားတခါမှအကိုရဲ့အလုပ်ကိုဝင်းမစွတ်ဖက်ဘူးတဲ့ညီငယ်ကအခုတော့မိမတရားကိုအလုပ်ခက်မေးဖို့တောင်းဆိုတယ်တဲ့ပြီးတော့သူအလုပ်ခက်ဖို့တောင်းဆိုနေတဲ့သူမကလည်းစင်မင်းမြင်းမြင်းချင်းစိတ်ဝင်စားခဲ့ရတဲ့သူသူတို့ကရှုံးမြရှုံးရဲလားလို့တွေးပြီးတော့ညီငယ်ကိုအကဲခက်တယ်လို့ခက်စိတ်စိတ်ကြည့်နေမိတယ်အကိုကျွန်တော်ပြောတာကိုကြားရလားကြားပါလေကွာဒါနဲ့နေပါဦးညီနဲ့သူနဲ့ကဘလို့ပတ်သက်လို့အခုလုံသူ့တွင်လာပြောပြရတာလေသူကကျွန်တော်ရဲ့အခင်ဆုံးတငယ်ချင်းမနောက်ပြီးသူကအလုပ်အရန်လိုချင်နေရအဲ့ဒါကြောင့်ကျွန်တော်ကလာပြောပြတာပါငါညီရဲ့တငယ်ချင်းပဲအကိုကကူညီပေးရမှာပေါ့ကဲညီလဲနဲ့တော်မယ်ညီသွားနာတော့ဟုတ်ကဲ့ကူလှည့်ထွက်သွားတဲ့ညီငယ်ရဲ့နှောက်ကြောကိုကြည့်ရင်သူ့ရဲ့အပြုံးဟာပူပြီးနှက်ဆိုင်သွားတယ်အမှန်တော့ညီဖြစ်သူမပြောလဲသူမကိုအလုပ်ခတ်မှုအတွက်သူဆုံးဖြတ်ထားပြီးသားပါ။အိရှိကဖုံးပြည်တန်ကြားလာကြောင့်သူမဟင်းချက်နေရကအမြန်ပြေးထွက်လာခဲ့တယ်။ဟယ်လိုအမိရှိပါရှင်။အခုဆက်နေရဘသူပါလဲရှင်။ဟိုငွေလာရကုမ္ပဏီရပါ။မင်းမနဲ့ပြန်အလုပ်ဆင်းလို့ရပြီဆိုတဲ့ကြောင်းလည်းအကြောင်းကြားပေးရပါ။ရှင်တကယ်။နှွဲ့ဟာအလန့်တစားပြောမိသွားတယ်။အဲ့ဒီနောက်မှာတော့တပတ်လူကိုကျေးဇူးတင်ကြောင်းပြောပြီးပုံချလိုက်တယ်။နှွဲ့ရဲ့ခန္ဓာကိုယ်ဟာစိတ်လုံရှားခြင်းပျော်ရှင်ခြင်းတွေကြောင့်လှုပ်လှုပ်ရွရွဖြစ်လာတယ်။ခုလိုချိန်မှာတချင်းတစ်ပုတ်လောက်အော်ဆိုလိုက်ခြင်းတယ်လို့ခက်မြူးမြူးတချင်းနဲ့ထကလိုက်ခြင်းတယ်လို့မျိုးဒါပေမဲ့နှွဲဦးမျက်မှောင်ကျုပ်ကစူးစိုက်ကြည့်နေတဲ့ကြီးမေကြောင့်ခန္ဓာကိုယ်ကအိနရီနဲ့ပြန်ပြီးတည်ငြိမ်သွားအပြန်နေခြေကိုဖောက်ပွားနေကကြီးမေစီကိုရှောက်လာခဲ့တယ်။ဘသူစီကဖုန်းလဲ။နှွဲအလုတ်သွားရှောက်တဲ့ကုမ္ပဏီရပါကြီးမေ။နှွဲအလုတ်ရလို့လှမ်းပြီးအကြောင်းကြားပေးတာပါ။တင်တန်းကရော။တင်တန်းကတော့နှွဲအလုတ်ရတဲ့ကုမ္ပဏီနဲ့ဝေးနေကြီးမေ။ဒါပေမဲ့အဲ့ဒီမှာပဲနှွဲတက်ခြင်းနဲ့တင်တန်းရှိတာဆိုတော့အခဲလိုက်တယ်။ဟေးညီရကလည်းအေးအစင်မပြေတဲ့ဥစ္စာကိုအဲ့လောက်သာဝေးနေတော့ညီရတဲ့လားစားတစီကနေတွေကိုကုံမကြီးမေကရွှဲကမဲကပြောနေပြီမေနှွေရတော့ဂယူးမဆိုင်ပါဘူးနှွေတက်ချင်တော့အခုရေးရတော့တက်ရတာနောက်ဆိုနှွေတာမဟုတ်ဟေးဟေးတူးနဲ့တူးနဲ့ရတယ်ကြီးမေကအလန့်တစားထောက်အော်တော့မှနှွေလေးနှကောင်းရှုံမိကဟေးချက်ထားတဲ့ကြက်သားတွေတော့တူးကုန်ပါပြီမေ့ပြီးတော့မီးပွင့်ထားခဲ့မိတာနှွေဟာကပြကရနဲ့မိဘချောင်းကိုအပြေးဝင်သွားတယ်။ကြီးမေကတော့ဖျားရင်လွတ်တယ်လို့နှွဲကိုပြောနေခဲ့တော့တယ်။ကိုကျော်ကိုတနည်းအောင်မှထားတဲ့ပစ္စည်းတွေရောက်ပြီလား။ဟုတ်ကဲ့ရောက်ပါပြီတတိ။ဒါနဲ့ကိုကျော်ကောင်တာမှာထိုင်နေတဲ့ကောင်မလေးကိုသွားမေးပြီးစမ်းမအောင်။နှွဲရင်မေကဘယ်သွားတာလဲလို့။ဟုတ်ဟုတ်။ဟေးရှိတဲ့ပြောပါလေ။နေရာလေးဟာပြပြတသာပြောပါဟ။ခုနကောင်မလေးကဘယ်သွားတာလဲ။အဲ့ဒါရှင့်ဘူးပါလို့လားတော့။ဟာငါအပူမပါပေမဲ့တတိယမေးခိုင်းလိုက်လို့လာမေးရတာဟဟုတ်ရဲ့လားတော့ရှင်ဖွင့်ကြောင်နေလို့မလားငါကသူ့လိုပုံလုံးကြီးကိုဖွင့်ကြောင်စရာလားဟသူ့ကိုဟိုမီနီမာကတ်မှာအယောင်းဝင်နေဖြစ်ခန့်နာရလေအဲ့ဒီကိုသူကမသွားရင်ဘယ်သူသွားမှာလဲအေးဟုတ်တာပဲတော့ငါတို့တတိယအထူးဆက်ဟတခါမှဝင်နေနေကြအောင်မဆက်စုဘူးတဲ့တတိယအခုတော့နှွဲ့ရင်မေးဆက်စုနေရဟစိတ်မြောင်းဝင်စားနေရလားမသိဘူးကြော်သူရကဆက်ဖြည်းဖြည်းလောက်ကပြောနေတယ်စင်မင်းကတော့သူ့ကိုခက်လန်းလန်းကကြည့်ရင်စိတ်မရှိတော့တာကြောင့်သူကိုယ်တိုင်ပဲကောင်တာရှေ့ကိုရောက်လာခဲ့တယ်။ဒီတော့မှနှစ်ယောက်သားမျက်လုံးပြူကနှက်ခမ်းကခက်စစ်စစ်ဖြစ်သွားတယ်။နှွဲရဘဲသွားရလဲ။ဟိုသူ့ကိုမီနီမာကတ်မှာ
အယောင်ဝင်နဲ့ခန့်ထားတာလေးတထီသူကခေါင်းတစ်ချက်ဆက်ပြားကရုပ်တည်နေရုံကနေဝင်သွားတယ်ကျော်သူရနဲ့ရှိတန်းကတော့သူ့ကိုကြည့်ပြီးပြုံးပြပြနဲ့ကြံခဲ့ပါတယ်ညီမလေးကအခုမှရောက်လာတဲ့အစ်စ်ထင်နေဟုတ်ကဲ့အမကဒီမှာအလုံးလောက်တာကြပြီလားကြပြီလို့ပဲပြောရတော့မှာပေါ့အဲ့ဒါဆိုညီမမသိရမတတ်တာရရှင်အမကိုမေးမယ်နော်မေးပါရှင်မေးပါအမကအားလုံးသိမေးမယ်ဟုတ်ပြီလားဟုတ်ကဲ့မမဟောဟိုမှာကတ်စတမာတယောက်ရောက်လာပြီကြည့်ထားနော်မမဈေးဘယ်လိုရောင်းရမလဲဆိုတာသိမေးမယ်မင်္ဂလာပါရှင်ဘာများအလူရှိပါသလဲရှင်မင်းတို့ဆိုင်မှာအဗီယေမွေးရှိလားဟုတ်ကဲ့ရှိပါတယ်ရှင်ဒီအသေးကငါသူနဲ့စကားမပြောချင်မင်းလာပြပြီရှင်ကျမကအခုမှရောက်လာတဲ့အသိမလို့ဘာစင်ကြီးမှမလို့ချင်မင်းလာဆိုရင်လာလိုက်အကူကဘာလူချင်လို့ပါလဲရှင်မင်းခုနကငါပြောတာမကြားလိုက်ဘူးလားဟုတ်ကဲ့ကြားလိုက်ပါတယ်ရှင်တေချောင်လို့ပြန်မိတာပါအကိုလူချင်းက AV ဒစိမ့်နော်နှွဲကတိတလောက်မှတ်တလောက်ဒစိမ့်ပေါ်မှာရေးထားတဲ့စာကိုဖတ်ပြရှင်းပြပေးမိအဲ့ဒီလူကကျိနဲ့ပုံမပေါ်ဟိုဟာပြကိုင်းထီဟာပြကိုင်းလိုက်နဲ့ခက်ဆဆောက်ပြောနေတာကြောင့်နှွဲလုံးဝသိမခံနိုင်တော့ပါဘူးအကိုကဝင်းမာရောတေချာရဲ့လားမင်းကငါ့ကိုမဝင်နိုင်ဘူးလို့ထင်နေရလားကျမမပြောရပါဘူးရှင်ဒါပေမဲ့အကိုကဟိုဟာလေးမကြိုက်ဒီဟာလေးမကြိုက်ဆိုတော့ဝယ်ရောဝယ်မှာဟုတ်ရဲ့လားလူပါဝယ်မှာဝယ်မှာအဲ့ဒီလူကရှက်ရှက်နဲ့ရရရင်မွေးပလင်ကိုကဆွဲလိုက်ကဟဲ့ဟဲ့အပြင်းနဲ့ပတ်စံရှင်းဖို့လုပ်ပေမဲ့အဲ့ထဲမှာပတ်စံကပါမလာခဲ့။နှွယ်လေးအဲ့ဒီလူရဲ့ပုံကိုကြည့်ရင်ဒီချင်းစိတ်ကထိတ်မရတော့ဒီမှာကိုနောက်တစ်ခါဈေးဝယ်ချင်းပတ်စံအကြီးကြီးထဲမှာပတ်စံပါမပါတိချစစ်ပြီးမှလာဖို့ရှင်။မင်းအမလီအဲ့ဒီလူကနှွယ်ရဲ့မျက်နှာပေါ်ကိုအားနဲ့လက်ကိုနှွယ်ကရိုက်တော့မေးဟန်။နှွယ်လေးကြောင်လန့်ကမျက်စိစုံမိလိုက်ပေမဲ့အဲ့ဒီလူရဲ့လက်ကနှွေးရဲ့ပားဖြင်ကိုရောက်မလာခဲ့လေအဝိမာရေကြက်သွားဟန်တူပါရေသူမမဝင်မရေရလုံးကိုအသာဖွင့်ကကြည့်လိုက်တော့အဲ့ဒီလူရဲ့လက်ကိုဖမ်းချုပ်ထားတဲ့သမင်းကိုတွေးလိုက်ရတာကြောင့်နှွေးမျက်လုံးအဝိုင်းသားဖြစ်သွားရေခမရတီစားထွက်သွားလိုက်ပါကျွန်တော်ဘာပြဿနာမှမတက်ချင်တော့အခုနေရဲခေါ်လိုက်ခမရဘာဖြစ်သွားမလဲဆိုတာသိရမလားအဲ့ဒီလူကမကြည်နဲ့တန်လူတစ်ချက်ကြည့်ပြီးဘာမှပါမလာတဲ့ပက်ဆန်ကြီးကိုဆွဲယူကစိုက်နေရထွက်သွားလိုက်တယ်နှွေးရင်မေရှင်မင်းတော်ရေဟမ်သူနှွဲကိုချီကျူးလိုက်တာလားနှွဲဟာကိုနားကိုမယုံနိုင်အောင်ဖြစ်ရပါတယ်သူ့ကိုမဝင့်မရေမျက်လုံးလေးပင့်ငါချီတော့သူကဆိုင်ရဲ့အပြင်ဘက်ကိုထွက်သွားခဲ့ပြီဆိုင်ရဲ့ဝန်ထမ်းတွေကတော့အံ့ဩတဲ့မျက်နှာနဲ့နှွဲကိုကြည့်နေတယ်ညီမလေးအမတို့ရဲ့တထေရတကယ်ဟီးရိုးလိုပဲနော်ခုနညီမလေးကိုကာကွယ်ပေးရမယ်ကြည့်နေတထေရတော့ယုံတယုံဆိုရင်အမတို့ဆိုင်ဘက်ကိုလှည့်ကြည့်တာမဟုတ်နောက်ပြီးအလုပ်လဲတိတ်များတာလေဒီဆိုင်ကသူ့အတွက်တော့အသေးမွားလေးပဲအဲဒါကြောင့်မန်နေဂျာနဲ့ပဲစိတ်ချလက်ချလွှဲထားတာဒီနေ့မှဘလို့ဖြစ်ပြီးရောက်လာလည်းမသိတော့ပါဘူးအဲ့ဒီအမရဲ့တီတိုအနာကပ်ပြောသွားတဲ့စကားကြောင့်နှွေပြုံးမိသွားပါတယ်ဒါပေမဲ့နှွေလိုတာမန်မင်းကလေးအနေနဲ့တထင်းတယောက်ကိုမမှန်းရတာကြောင့်ခေါင်းကိုစက်ကနေခါလိုက်ရင်ပြစ်စည်းအရေးသွေးနဲ့ဇင်းနှုံတွေကိုနားလည်အောင်လေးလာနေလိုက်တယ်ဖခင်ရေတယောက်ယောက်ကငါးနှစ်ကိုလိုက်နေရများလားနှွေတင်တဲ့စီမှတက်စီကိတ်ကိုတွားရလမ်းမှာတယောက်ယောက်ကစောက်တည်နေတဲ့လိုမျိုးစိတ်ကမတုံ့မတန့်ဖြစ်လာတာကြောင့်နှောက်ကိုခြောက်ကနေလှည့်ကြည့်လိုက်တယ်ဒါပေမဲ့ဘသူမှရှိမနေအနီနာဝင်းကျင်မှာတော့ဒေးတဲ့တွေဈေးဝယ်သူတွေလမ်းသွားလမ်းလာသူတွေနဲ့တက်ဝင်လှောက်ရှားနေပါတယ်ဦးလေးတက်စီသွားမလို့ပါဘယ်လိုလဲခလေးမတီတိမြိုင်ရက်ွက်ဦးပါ9000ကျတယ်ဟင်9000နော်နှွဲဟာအလန်တစားရေရွပြီးမှအဲ့ဒီနေရာမှာလေးတိတ်ကြကြမနေချင်တော့တာကြောင့်ဈေးမစစ်တော့ပဲဦးလေးကြီးကို9000ကမ်းပေးကောင်းကားလေးဝင်ထားလိုက်တယ်နှွဲဟာပရင်းပေါက်အပြင်ကလေးကိုရှူရှာရင်းတစ်ခုခုကိုတရိထားမိသွားတယ်အဖြူအောင် BMW ကားတစ်စီးအားနှွဲစင်းလာတဲ့တက်စီနာကိုထက်ထက်မကွာလိုက်နေတယ်။နှွဲဟာရင်တမမနဲ့ဖျားတနေရတယ်။နှွဲတို့နေတဲ့ရက်ွက်လန်းချတဲ့ကိုရောက်တော့ကားကဝင်လို့မရတာကြောင့်ကားပေါ်ကဆင်းပြီးနှွဲလန်းလျှောက်ရတယ်။ Climber X ကိုချစ်ချစ်ပအောင်ဆုပ်ကားဟိုဒီကြည့်ရင်းနဲ့ကွန်ကရစ်လမ်းတိုင်းဆက်လျှောက်လာခဲ့တယ်။နှွဲရဲ့လက်တွေကတော့တိတိတတ်တာပဲအေးဆက်တုံရင်လို့နေပါတယ်။အချိန်ကနေလုံးပြောက်ွယ်သွားတော့မေးစစ်စစ်မှောင်လို့နေပါဖြစ်နေပြီးနှွဲတို့ရက်ွက်ကကြောင်ကြတာကြောင့်တိတ်တော်မစိမ့်တော့ညနေဆောင်အချိန်ဆိုလူအသွားလာပြက်တယ်ဟိတ်အမလီပလုတ်တုတ်ရုတ်တရက်နှွဲရှိမှာပိတ်ရထားတဲ့လူနှစ်ယောက်ကိုတွေ့လိုက်ရတယ်သူတို့ကဒီရက်ွက်ထဲရလူမဟုတ်တာတော့သိကြပါတယ်ညီမလေးတယောက်ထဲလားရှင်တို့ကျမမနှောက်ရှက်ရင်ကောင်းမယ်နော်ကိုတို့ကညီမလေးကိုနှောက်ရှက်တာမဟုတ်ပါဘူးညီမလေးကိုချစ်ကျင်လို့ပါဘာနှွဲရဲ့တကူလုံးဒေါသတွေကြောက်စိတ်တွေကြောင့်တဆက်ဆက်တုံ့ပြန်နေတယ်သူတို့ကတော့နှွဲကိုအကျန်းဖတ်တော်မေဟန်နှွေလေးသူတို့ကိုအားနဲ့တုံးဖယ်လိုက်ကနောက်ကိုလှည့်မကြည့်ပဲပြေးတော်တယ်။အနောက်မှလည်းနှွေနောက်ကိုလိုက်လာတဲ့ဖက်နဲ့တန်တွေကိုကြားနေရပါတယ်။ကြေကြပါအောင်ရှင်။ကျွန်တ
မလူနှစ်ယောက်ကလိုင်းနှောက်ဆက်နေလို့ပါအသက်ကောင်အော်ဟစ်ကအကူကြီးတောင်းမိမိအကြောင်းထူမလာခဲ့အဲ့ဒီလူနှစ်ယောက်ရဲ့လောင်ရည်တန်တွေဟာပိုလူကျေလောင်လာပါတယ်ခဏကြာတော့နောက်ကအသက်ဟာပြတ်ကွယ်သွားတယ်နှွဲကစူးစမ်းလူတွေစိတ်နဲ့နောက်ကိုချကနေလှည့်ကြည့်လိုက်တယ်ဟင်ပိုလူတွေဖျောက်သွားရပါလိမ့်လှည့်ပြန်သွားကြတာလားအဲ့ဒီလိုပဲဖြစ်ပါစေရေယူရင်နဲ့ခက်သက်သက်နဲ့အင်ကိုလန်းလျှောက်ခဲ့တော့တယ်အမဲရောင်ကုတ်ကိုအပြင်ကဝစ်ဆင်ထားတဲ့ခက်ဝဝလူနှစ်ယောက်ကပိမ့်ပိမ့်တွေ့တွေ့အရက်သမားလို့ထင်ရတဲ့လူနှစ်ယောက်ကိုထိုးကြက်ကဖမ်းချုပ်ထားတယ်သူတို့ရှိကအသားဖြူဖြူရုပ်ဖြောင်းလာတဲ့တထေတယောက်ကဒေါသမြဝနေနဲ့သူတို့ကိုမျက်မှောင်ကျုပ်ကစိုက်ကြည့်နေတယ်ပြီးတော့နှကန်းကလည်းသူမငါ့အပိုင်မင်းတို့သူ့လက်ဖျားလေးနဲ့တောင်ထိဖို့မကြိုးစားနဲ့အော်ရှာရှာတန်နဲ့ခန့်ငေါငေါပြောလိုက်ပါတယ်ကြောက်ပါပြီဗျာကျွန်တော်တို့နောက်မလောက်တော့ပါဘူးခဏကြာမှတော့လှုပ်ပင်းလိုက်လို့သူတပည့်နှစ်ယောက်ကိုမျက်ရည်ပြရင်ကားပေါ်ကိုတက်သွားတယ်ဒီအခါနှွဲကိုနှောက်ရက်တဲ့လူနှစ်ယောက်ကတော့ခြေထောက်နဲ့တင်မကိုတသားလေးကြောင်ပြေးပါတော့တယ်နှွဲရင်ညနာလေးမကောင်းပါလားဘာဖြစ်လို့လဲမတ်တောက်ကကောင်တာမှာထိုင်ရင်းနဲ့နှွဲကိုလမ်းမိတာကြောင့်နှွဲနှကန်းတွုံယုံသာပြောင်းလဲပြီးဘာမှမဖြစ်ပါဘူးဟုတ်ရဲ့လားဘာမှမဖြစ်ပါဘူးဆိုသူမမျက်စောင်းလေးရွှင်ရင်ပြောတော့မတ်တောက်ကယုံသားတယ်လို့နဲ့ပြောင်းလိုက်တယ်ခဏကြာမှတော့ကစ်တမာလို့ထင်ရတဲ့လူတယောက်တိုင်ထဲကိုဝင်လာတော့နှွဲရဆက်ကနေမတ်တက်ရလာရင်ကားကိုကန်းညွတ်ကအပြုံးချိုချိုလေးနဲ့နှုတ်ဆက်လိုက်ပါတယ်။မင်္ဂလာပါရှင်။ဟပီတန်ကကျူးစွပါတယ်။ဘာများအဲ့လိုရှိပါသလဲရှင်။ဟင်။တထေး။နှွဲကတန်အတော်နဲ့ရေရိုးလိုက်မိတယ်။သူကတော့နှွဲကိုသူ့ရဲ့ပချိုင်လေးပေါ်အောင်ပြုံးပြတယ်။ဟင်။သူ့ရဲ့အပြုံးနဲ့တိတ်ကိုလှလိုက်တာ။ဟာ။ငါဘာတွေတွေးနေရလဲ။သူကနှွဲကိုပြုံးပြပြီးတာနဲ့စိုင်တဲကိုဝင်သွားပြီးစိုင်ရဲ့ခြေနေကိုအကဲခန့်နေဟန်နဲ့တူတယ်။ပြီးတော့အလဲမတုံ့ရန်လိုက်ပြီးဒီဆိုင်ရဲ့ဝန်ထမ်းတွေတွားရည်လာရေးအဆင်ပြေဖို့အတွက်ဖယ်ရီတစည်းစီစဉ်ထားတယ်။အဲ့ဒီဖယ်ရီကမင်းတို့ဘယ်သက်သွားလိုက်ပို့လိမ့်မယ်။သူ့ရဲ့စကားဆုံးသွားပြီးတဲ့နောက်ဆိုင်မှာရှိတဲ့ဝန်ထမ်းအလုံးပါဇက်ဟာကအံ့ဩတဲ့မျက်ဝန်းနေနဲ့သူ့ကိုကြည့်ငြိမ်သက်နေကြတယ်။အဲ့ဒီနောက်သူ့လည်းထွက်သွားရောအလုံးကတရေဟီနဲ့အော်ဟစ်ကရှီမောသွားကြတယ်။အဲ့ဒီလိုအော်ဟစ်ရှီမောသွားကြတဲ့လူတွေထဲမှာတော့နှွဲလည်းတယောက်အပါဝင်ဖြစ်ပါတယ်။ဒါကနှွဲအတွက်တိတ်ကိုအဆင်ပြေတဲ့အစီအစဉ်တစ်ခုပဲမဟုတ်ပါလား။နှွဲရင်နေအလုပ်လုပ်ရတာအဆင်ပြေရဲ့လားညီတာထက်ကိုပို့ရဲဟာဒါနဲ့နေငါအလုပ်ရဖို့အတွက်နေအကိုပြောပေးတာတော့မဟုတ်လောက်ပါအောင်နော်မဟုတ်ပါဘူးဟာငါအကိုကငါပြောပေးလေသူ့ဆန္ဒပါမှအလုပ်ခံတာငါတို့တွေကြောင်းမိတဲ့ရမတွေ့ရတော့တာနော်ဒါနဲ့နေရီးစားတွေပါနေရှားနေပြီလားပေါက်ပေါက်ရှာရှာဟဲငါအရင်ရီးစားကိုစိတ်ကုန်နေရနေတယ်နောက်တက်ထားဖို့စိတ်တော်မကူတော့ဒါနဲ့နေရောရှားနေပြီလားကြောင်းရည်နေတဲ့သူ့မျက်နှာဟာအရေးတစ်မျိုးဖြတ်ပြေးသွားတယ်ဒါကဘာအတိတ်ပဲပါလေသူကတခုခုကိုပြောရမယ်ဟန်နဲ့ငါကောင်မလေးရနေပြီဟမျက်လွန်ချကရှက်ပြုံးနဲ့ပြောပါတယ်သူကဘယ်ရလဲငါတိတ်လားသူ့ကိုအေးသူမသူ့မျက်နာကိုအမိရဖမ်းနေပြီမဲ့သူကခေါင်းခုတ်ထားတာကြောင့်မသိရဒီအခါသူမရဲ့တိကျင်စိတ်တူဟာပြင်းပြလာပြီသူ့ကိုအားတက်တယောနဲ့မေးဖို့ဟန်ပြန်လိုက်ပါတယ်ကောင်းစီသူကစုမလားနေတော့နော်ရှို့ထားကြတာငါ့ကိုတော့မပြောပြဘူးအဲ့ဒီမီစုမလေးအကျင့်ကိုမကောင်းသူလည်းမိနေလို့နေမှာပါဟာဒါနဲ့ငါနင့်ကိုပြောစရာရှိတယ်။ငါအကူကနင့်ကိုစိတ်ဝင်စားနေတာဟာ။နင်ရောဘယ်လိုသဘောရလဲ။ဟင်။နင်ကလေကျောင်းတော့အကျင့်အခုတည်းကမပြောက်သေးဘူး။အခုတည်းစားနောက်နေတော့မေး။ဟာငါတကယ်ပြောနေတာဟာ။နင်သိပြီးစဉ်းစားမနေနဲ့နော်။ငါအကူလိုအုံစဘောရုံချုံကရှောင်းမှရှားတဲ့ယောက်ျားမျိုး။အေးပါဟဲ့။နင်ပြောတော့လဲနေ့စကားပေါ့။ဒါရီကိုထားတော့ငါတင်တန်းတက်စရာရှိတယ်လို့သွားတော့မေး။အေးအေး။နှွဲ့ငါပြောတာလဲမမေ့နဲ့နော်။လှမ်းတော့ပြောနေတာကြောင့်သူမရှိမောလာရင်သူ့ကိုလက်သေးဆုပ်ပြကအဲ့ဒီဆိုင်ထဲကထွက်လာခဲလိုက်တော့တယ်တကယ်တော့ငါအချစ်ကိုကြောက်နေသေးတာပါကောင်းစီအဲ့ဒီနေ့မနက်မှာမိုးပွဲလေးတွေကတဖွဲ့ဖွဲ့ကြဆင်းလို့နေတယ်တကယ်တော့ဝင်းထဲကစိတ်ပန်းမြင့်ကြီးရှီယာကိုနှဲ့ချေချမိတော့စိတ်လို့ရှားနေမှုကြောင့်ရင်ထဲမှာလှုပ်ခဲနေတယ်လေပြင်းတစ်ချက်တိုက်ခတ်လိုက်တဲ့အခါနှဲ့ရဲ့ရှင်လျားပြော့ပြောင်းတဲ့ဆန်ရွယ်တွေဟာလေအဝိမှာဖြန့်ချက်လို့သွားတယ်အဲ့ဒီဆန်ရွယ်လေးတွေကိုနှဲ့ရဲ့ချက်လာစားတော်မောင်ကတိတ်လာတယ်လို့ပြောခဲ့မှုတဲ့နှွဲဟာနှစ်သက်ဖွဲအပြုံးလေးကိုဆင်မြန်းလိုက်ရင်နှွဲရဲ့ခြင်လန်းတွေကိုဥတည်နေတဲ့နေရာကိုဖက်သက်သက်ရှောက်လာခဲ့တယ်။စိန်ပန်းပင်ကြီးဟာဝင့်ဖက်နေရဲရဲကလေးတွေနဲ့ဝေဝေဆဆဖူးပွင့်လျက်လှပနေပါတယ်။နှွဲကခောက်တီးလေးဆောင်ရင်အဲ့ဒီပန်းကလေးတွေနဲ့လှပနေတဲ့စိန်ပန်းပင်ကြီးရဲ့အောက်မှာရက်လိုက်ပြီးတော့အဝေးတစ်နေရာမျှော်ချိလိုက်ပါတယ်။ဒီနေ့ကနှွဲတို့ချစ်သူတက်တဲ့နှစ်နှစ်ပြည့်တဲ့နေ့ဖြစ်တယ်လို့တက္ကသိုလ်ကျောင်းသူဖြစ်နောက်ဆုံးနေလေးဖြစ်ပါတယ်အများကတန့်စင်းလို့ခေါ်တဲ့ပြောင်ဆက်ဆက်နိုင်တဲ့ကောင်းလေးကိုနှွဲကတော့မောင်းလို့အမျက်တနှူးနဲ့ခေါ်လေးရှိပါတယ်
မောင်တို့ကြောင်းပြင်လက်ထက်ကြမယ်လို့တဖွားဖွားပြောခဲ့တယ်မောင်။နှွေးရဲ့လက်ကလေးကိုစောက်ကိုင်းပြီးဘာမစုံရင်ဆိုင်နိုင်နေလို့အပြုံးလေးတွေနဲ့ပြောခဲ့တယ်မောင်ကိုနှွေးချစ်စနိုးလေးနဲ့မျက်စောင်းလေးရွှဲခဲ့မှုပါတယ်။အမြဲတမ်းဘဝကိုပေါ်တီပေါ်ပြက်နဲ့ဖျက်တမ်းနေတဲ့မောင်ကနှွေးဟူလို့တိတ်ချစ်ရှာပါတယ်။နှွေးရလည်းမောင်ကိုတိတ်ချစ်မြတ်နိုးပါတယ်။ကြီးမေသဘောမတူတဲ့ကြားကနှွေးနဲ့သူတိတ်တခိုးချစ်ကြခဲ့ကြတာဖြစ်ပါတယ်။အခုတော့မောင်ကနှွေးကိုဒီနေရာမှာတွေ့ဖို့ချင်းစုခဲ့တာဖြစ်ပါတယ်။နှွေးကပဲမောင်နဲ့တွေ့ရဖို့အရေးစန္နာစောနေလို့လားတော့မသိပါအချိန်တွေရနေကွေးစွာနဲ့ကုံဆုံးနေပါတယ်နှွေးသူပေးထားတဲ့ရွှေရောင်နိုင်လေးကိုငုတ်တင်ရင်သူ့ကိုဆောင်းသားကမျှော်ကူနေရပါတယ်တစ်ဆက်တည်းမှာပဲနှွေးရဲ့အတွေးတွေဟာလည်းဝင်လို့နေပါတယ်မောင်နှွေးကိုဘာပြောမလို့ပါလဲမောင်တို့လက်ထက်ကြရအောင်လို့ပြောရင်နှွေးဘယ်လိုတုတ်ပြန်ရမလဲမိန်းကလေးပြီးပြီးအင်နရီနဲ့စဉ်းစားပေးရစီဦးလားမောင်ရင်လို့ပြောလိုက်ရမလားဟောမဟုတ်တာပဲနှွေးလည်းမောင်နဲ့အတူနေချင်လာပါပြီမောင်ကိုနှွေးရဲ့အချက်ပြုတ်လက်ရနဲ့ချက်ပြုတ်တွေးမွေးချင်လာပါပြီ။ပြည့်စုချင်လာပါပြီ။နှွေးရဲ့လက်ရကအရန်ကောင်းတာပဲလို့ပြောတဲ့မောင်အတွက်နှွေးအိမ်မှာကိုယ်တိုင်ချက်ပြုတ်ပြီးအတန်းချိန်အားတဲ့ခါတိုင်းမောင်နဲ့ဒီနေရာလေးမှာအတူလာစားဖို့ပါတယ်။မောင်နဲ့အဲ့ဒီလူသားနေ့တိုင်းအတူရှိနေရရင်နှွေးသိပ်ပြောင်းမှာပဲ။မောင်ရောနှွေးလူခံစားရမလား။နှွေးတွေးရင်နဲ့ကြည်နူးလာကရင်ကုန်တဲ့နှွေးရလည်းတဒိတ်ဒိတ်နဲ့ကျဲလောင်စွာခုန်လို့နေပါတယ်။နှွေးမောင်ရောက်လို့လာခဲ့ပါပြီ။နွေသူ့ကိုကြည်နေတောက်ပါနေတဲ့မျက်ဝန်းတို့နဲ့ကြည့်ရင်ပြုံးပြလိုက်ပါတယ်။ဒါပေမဲ့မောင်ရဲ့မျက်ဝန်းတွေကတော့ဗလန်ဆန်မတက်ကြွပါဘူး။နွေရဲ့မျက်နှာဟာသူ့အပေါ်ထားတဲ့မျော်လင့်ချက်တို့နဲ့ကြည်လင်နေသလားသူ့ရဲ့မျက်နှာကတော့မတောက်ပါပဲတုံ့မုံလင်းရှိနေပါတယ်။မောင်ပါများဖြစ်လို့ပါလေ။နွေရှင်ဒီတုံကသူ့ရဲ့လက်ကိုဆောက်ကန်လိုက်ရင်နဲ့မောင်ဒီမကောင်းလားရေ။သူကကောင်းရင်လိုက်ကနွေရဲ့လက်ကိုလှုပ်ချလိုက်တယ်။ဒီအချိန်ထိနွေသဘောမပေါက်သေးပါဘူး။မောင်တို့လမ်းခွဲရအောင်နှွေ့ရှင်းနှွေ့မှာပအပြစ်များရှိလို့လေမောင်ရေနှွေ့မှာပအပြစ်မှမရှိပါဘူးတကယ်တဲ့အပြစ်ရှိတာမောင်မာနှွေ့ရေမောင်ကနှွေ့လူဖြူစင်းတဲ့မင်းကလေးနဲ့ဘလို့မှမထိုက်တန်တဲ့ကောင်မမောင်မေးလိုက်ပါနှွေ့အဲ့ဒါကနှွေ့နဲ့မောင်အတွက်အကောင်းဆုံးဖြစ်မှာပါသူ့ကိုမေးလိုက်ပါတဲ့နှွေ့ဘလို့များမေးနိုင်ပါလေမောင်ရေနှွေ့ရဲ့မျက်ရည်တွေဟာတိုက်ခတ်လာတဲ့လေနဲ့တူလွင့်စင်သွားတော့တယ်မောင်ဟာလည်းရုတ်တရက်ရွာချလာတဲ့မိုးနဲ့တူပြက်ကွယ်လို့သွားခဲ့ပါတယ်။နှွေးရဲ့နှလုံးသားမျောလင့်ချက်တူအားလည်းမောင်နဲ့အတူပါသွားခဲ့ပြီးဖြစ်ပါတယ်။နှွေးရင်နှွေးသူ့ရဲ့အတန်ကိုရင်းနှီးနေတာကြောင့်နောက်ကိုလှည့်ကြည့်တော့သူကပချိုက်ပေါ်အောင်နှွေးကိုပြုံးပြနေတယ်။အဲ့ဒီလူကနှွေးရဲ့တထိတ်စစ်မဲမှာပဲ။တထိတ်ဘဲဟုတ်လားလေ။ဟိုဒီနားကကို့အတိတယောက်စီကိုလာတာပါ။ဒါနဲ့နှွေးရင်ကဘဲဟုတ်သွားမလို့လဲ။ဒီနေ့ကအလုပ်ပိတ်ရဲဆိုတော့နှွေးတငယ်ချင်းနဲ့ချိန်နာလေးရှိလို့သွားမလို့ပါ။ဒါဆိုကိုလိုက်ပို့ပေးမယ်လေ။အော်မဟုတ်တာရပါတယ်ဒီနဲ့လေတိတ်ဝေးတော့တာမှမဟုတ်တာနှွေးဘာသာလဲလျှောက်သွားလိုက်ပါမယ်အဲ့ဒါဆိုလေကိုသွားတော့မယ်နှွေးကောင်းကြီးပြတော့သူကနှွေးရှိကတရင်ချက်ကောင်းမောင်းသွားတယ်နှွေးမှာတော့ရေမာတုံသွားကလက်နဲ့ရင်ဘက်ကိုဖိထားလိုက်ရတယ်နှွေးငါဒီမှာနှွေးလေစုစီကိုလျှောက်သွားရင်နဲ့ဇပွဲဝိုင်းတစ်ဖက်ကခုံကိုဆွဲယူကဝင်ထိုင်လိုက်တော့တယ်မိစုငါနေကိုမေးစရာရှိတယ်အမလီဟဲကော်ဖီလေးပါလိတောက်ပါအောင်လားဖြည်းဖြည်းပေါ့နောက်ပြီးငါလည်းနေကိုပြောစရာရှိတယ်စုနေကောင်းစိန်နဲ့ချက်သူဖြစ်နေပြီမလားမိမနော်ဟွန်းငါ့ကိုလှုပ်ဝက်ထားတယ်ပေါ့လေငါ့ကိုရှို့ထားတယ်ပေါ့လေငါကရှို့ထားတာမဟုတ်ရပါဘူးနော်ဒီရက်ပိုင်းကအလုံများနေလို့နင့်မပြောပြတာပါပြီးတော့သူနဲ့ငါနဲ့ကချက်သူဖြစ်တာသိမကြသေးဘူးဟာအော်ဒါနဲ့ငါလည်းနင့်ကိုမေးစရာရှိတယ်အေးမေးလေနှဲ့နင်တန့်စီကိုချက်နေသေးလားဘလို့ငါမေးရဖြစ်ဦးနေနှဲ့ရဲ့ငါဒီမေးကိုငါကငါတော့မမေးမိဘူးစူးစမ်းခဲ့ရတာမှစုရဲ့အချိန်တွေကတနေ့ကျော်အောင်ကြာခဲ့ပြီနေနှွဲ့တန့်စင်ရလေနင့်ကိုတကယ်ချစ်ခဲ့တာမဟုတ်ဘူးဟသူ့အကြောင်းကိုငါတို့အသိဆုံးပဲသူကတိတ်ရှုပ်တာနင့်ကိုအပြင်းပြေကစားစရာဖြစ်နေတတ်မှတ်ခဲ့တာငါတို့နင့်ကိုတားပါသေးတယ်ဒါပေမဲ့နင်ကသူမှသူဖြစ်နေတော့ငါတို့လည်းပြောမရလို့လွတ်ပေးလိုက်ရတာအခုလည်းငါသူ့တရင်ကိုကြားတယ်သူလက်ထက်တော့မဲတဲ့နောက်ပြီးတော့ပါတော့ငါသူ့အကြောင်းတွေထပ်ပြီးမပြောပါနဲ့တော့စုငါတော့တော့မေတုံရင်ချင်းနဲ့နေတဲ့သူမရဲ့ခြေထောက်တွေကိုမနေ့အဖြူကတလန်ချင်းရှောင်းလန်းရင်းနဲ့ဆိုင်ရဲ့အပြင်ဘက်ကိုထွက်လာခဲ့တယ်။ပြေရှင်ကြနေတဲ့သူမရဲ့မျက်ဝန်းထဲကမျက်ရည်တွေကြောင့်ပတ်ဝန်းကျင်ကိုတဲခွဲစာမမြင်ရပဲအယယာဟာဝေဝါးလို့နေပါတယ်။နှွေ့စုရဲ့စူးရှစွာအော်တန်ကြောင့်သူမညာဘက်ကိုလှည့်ကြည့်လိုက်တော့ကားတစီကသူမစီကိုအရှိန်နဲ့ဥတီလာနေခဲ့တာဖြစ်ပါတယ်။သူမလည်းလမ်းပြန်သွားကရှင်းတုံမောဟိုင်းလျက်ပြပြထက်ကိုမိနေကြသွားတော့တယ်။ဒါပေမဲ့အဲ့ဒီကားကတော့နှွေးကိုမတိုက်မိခဲ့ပါဘူး။နှွေးနှွေးသူကသူမရဲ့ဘာပြင်းလေးကို
ရင်သာစွာထိတွေ့ရင်သူမကိုနှိုးနေပေမဲ့သူမကတော့သတိရမလာခဲ့ပါဘူး။ကြောက်စိတ်တွေကြောင့်မိသွားဟန်တူပါတယ်။ဒါကြောင့်သူမရဲ့ခန္ဓာကိုယ်လေးကိုပွေ့ချင်ရင်ကားဝတ်ကိုတင်မိလိုက်တယ်။ပြီးတော့ဒေါသမျက်ဝန်းအစုံနဲ့သူ့ရဲ့တပည့်နှစ်ယောက်ကိုစူးစိုက်ပြီးကြည့်ကဈေးရုံမြင်မြန်မောင်းနှွေးသာတစ်ခုဖြစ်လို့ကတော့မင်းတို့အသိပဲ။ဟုတ်ဟုတ်ကဲ့ပါတထေ။သူတပည့်နှစ်ယောက်ထဲမှာတန်းနိုင်လို့ခေါ်တဲ့သူကထက်အားစားနဲ့ပြန့်ပြင်းရင်အချိန်မြင့်ကဈေးရုံကိုမောင်းနှင်လာခဲ့တယ်။အပြန်လူရောက်ခန်းစင်းလိုက်ကရင်တစ်ဖြက်ဖြန်လွင်လူရဲ့လေပြင်းအေးတွေကတိုက်ခတ်လို့နေတယ်။သူမမျက်လုံးနဲ့ပွင့်လာချိန်မှာတော့လူညက်စွာပြုံးပြနေတဲ့နက်စမာလေးကိုတွေ့လိုက်ရတယ်။သူမကရွေးရည်ရှိမှရှက်လိုက်ပြီးတော့အမတတိယလာပြီလား။အင်းနှွေးရဲ့ဘယ်လိုဖြစ်ပြီးဆေးရုံကိုရောက်လာရတာလဲပြီးတော့နှွေးကိုဘယ်သူကလိုက်ဖို့ပေးခဲ့တာလဲစုလားစုတော့မဖြစ်နိုင်ပါဘူးနှွေးကြောက်တဲ့စိတ်နဲ့ထုံမဲ့လို့မရအောင်ညလုံးတွေကပြာရီသွားပြီမဲ့နှွေးစီကိုပြက်ပြက်တန်းလေးအပြေးရောက်လာတဲ့ယောက်ျားတစ်ယောက်ကတော့နှွေးအမှတ်မထင်ဝူတော်ဝတွေ့လိုက်ရတယ်သူကဘယ်သူများဖြစ်မလဲနှွေးရဲ့အတွေးတွေဝေဝါးနေစဉ်ရုတ်တရက်ပွင့်လာတဲ့တကားနဲ့တူနှွေးနဲ့ရင်းနှီးလာတယ်လို့ထင်ရတဲ့သူကနှွေးစီကိုဥတီရှောက်လာတယ်သူကသူရဲ့ပချိုင်လေးတွေပေါ်အောင်ပြုံးပြမယ်ဖြစ်တဲ့နှွေးရဲ့တတိစစ်မဲမှာပဲဒါဆိုနှွေးကိုစေးုံလိုက်ပို့ပေးခဲ့တဲ့သူကတတိပေါ့ဟောအမရဲ့ချစ်သူတော်ရောက်လာပြီလက်စမလေးရဲ့မစင်မချင်းပြောလိုက်တဲ့စကားကြောင့်နှွေးအံ့ဩသွားရတယ်အားလဲအားနာမိတယ်ဘလို့အရာနှွေးနဲ့သူ့ကိုအထင်မှားစေရတာလဲနှွေးရသာအမှုရာပြတ်သွားပြီမေသူကတော့တစ်ချက်မှမျက်နှာမပြတ်ပဲရောင်ရောင်လေးတန်းနေပါတယ်နှွေးတက်တာလာပြီလားဟုတ်ကဲ့နှွေးတက်တာပါပြီတတိကိုတတိလို့မခေါ်ပါနဲ့ကိုစစ်ဖြစ်ဖြစ်ကိုမင်းဖြစ်ဖြစ်ခေါ်ပါလားရှင်နှွေကိုပြောတာရောကြားရင်လားနှွေဘာစားကြင်လဲဟိုနှွေဘာမှမစားကြင်ပါဘူးမစားလို့မဖြစ်ဘူးလေနှွေရဲ့အခုချိန်မှာနှွေအတွက်အာဟာရအရေးကြီးဆုံးပဲနှွေကအရန်အားနေနေရလေကဲထားပါနှွေကိုမင်းနေနေနှွေကဘာမှပြောမှမဟုတ်ကိုပဲတောင်းဝယ်ပြီးတော့မေသူကပြောပြောဆွဆုံနဲ့နှွေအနာကထထသွားကအခန်းထဲကလှည့်ထွက်သွားတယ်ဒီအခါတော့ဘေးမှာနှွေတို့အကဲခတ်နေတဲ့နက်စမာလေးကအနာကိုတိုးလာပြီးအမနဲ့အဲ့အကူကချက်သူရင်းမဟုတ်ကြဘူးလားမဟုတ်ပါဘူးဆီယမလေးရဲ့သူကနှွေးရဲ့တတိပါဟမ်မဟုတ်သေးပါဘူးဒါဆိုအဲ့ဒီအကူကအမကိုတော်တော်လေးချက်တာပဲအမသတိမိနေတော့ဆိုရင်လေကျူတို့မှကြောက်ကြောက်လန့်လန့်နဲ့အလုပ်ပြုတ်မအောင်စိုးရိမ်နေရတာသူကအမကိုမှမကုပင်စိတ်ဟုတ်တယုံလုံးတတ်တော့မေတိုင်းပဲဘလို့ဆီယမလေးရဲ့စကားတွေကိုနှွေးညံမမိလို့လားတော့မသိနားမလဲတော့ပါဘူးသူမကတော့နှွေးကိုအတက်တေးရုံရှင်းပြချပါတယ်ဘမလေးဆရာဝန်တွေတယောက်မှမရှိကြဘူးလားဟိုအခုဆေးရုံမှာရှိတဲ့ဆရာဝန်တွေကအရေးကြီးတဲ့ operation ခန့်ဝင်နေပါတယ်ရှင့်ကျန်တဲ့ဆရာဝန်တွေကတော့ခွင့်ယူထားပါတယ်ဘာအခုကြက်ချင်းခွင့်ယူထားတဲ့ဆရာဝန်တွေစီကိုဖုန်းဆက်ဆေးရုံကို5မိနစ်တည်းအမြင်ရအောင်လာခဲ့အေးမလာလို့ကတော့အလုပ်ပြုတ်ပြီးမှတ်လို့သာပြောလိုက်ကြားလားရှင့်အခုကစပြီးဒီဆေးရုံငါဝယ်လိုက်ပြီငါရဲ့တော်ရီတော့အမျိုးသမီးလေးတခုခုဖြစ်လို့ကတော့မင်းရောမင်းရဲ့ဟိုဆရာဝန်တွေရောအလုပ်ပြုတ်ပြီးဆိုတော့ခေါင်းထဲထည့်ထားလိုက်ဟယ်လိုဆရာစင်းကိုအမြင်လာပါရှင်ဒီမှာပြဿနာတွေအကြီးကျယ်တက်နေလို့ပါအဲ့ရလဲလဲနေတယ်ဟုတ်လားဆရာအဲ့ဒါဆိုလဲအမြင်သာထပြီးလာခဲ့ပါဆရာရေအင်းကြီးလည်းလဲမနေပါနဲ့တော့ဩဟုတ်ဟုတ်ကဲ့ကျေးဇူးပါဆရာစေးရုံနဲ့အနီးဆုံးမှနေတဲ့ဆရာဝန်စီကိုဖုန်းဆက်တော့ဆရာဝန်ကလာမေးဆိုတော့မှကျူးတက်ပြင်းချနိုင်တော့တယ်လက်စမလေးကပခုံးတွန်းလိုက်မျက်လုံးပြူးသွားလိုက်နဲ့ခေါင်းပေါ်ရှီမောလိုက်နဲ့နှွေးကိုအားတက်တရော်ပြောပြနေတယ်နှွေးကတော့သူ့မကိုမမိတ်မတုံငေးချင်ရင်ချုံများတဲ့အပြုံးပန်လေးကိုစင်မြန်ထားပါလေ။သူကနှွေးကိုချစ်နေတယ်လို့ပြောရင်နှွေးကိုကိုကိုအထင်ကြီးရရောက်မလား။ခဏကြာတော့နက်စမလေးလည်းထွက်သွားပြီးသူကပြန်ဟလာတယ်။လက်ထဲမှာလည်းစားစရာတွေပြည့်နေတစ်ဖက်တစ်ချက်ဆွဲလာတယ်။နှွေးဘယ်ဟာစားစင်လဲမသိလို့ကိုတမျိုးစီဝယ်ပေးခဲ့တယ်။နှွေးကရင်တွေ့အောင်စားဖို့။သူကအထုပ်တွေကိုမြောက်ပြရင်ပြောတော့နှွေးမှာသဘောကျကမသိမသားလေးပြုံးမိသွားတယ်။ပြီးတော့သူကစားစရာတွေကိုဖြည့်ပေးရင်းနဲ့နှွေးရဲ့လက်မှာ drink ချိန်ထားတာဆိုတော့စားလို့အဆင်ပြေမှာမဟုတ်လား။ကိုခုမိမယ်နှွေစားကျင်တာသာပြောလိုက်ဟမ်ဘာလဲကိုဝင်လာတဲ့ထဲမှာနှွေစားကျင်တာမတွေ့လို့လားမဟုတ်ပါဘူးအဲ့ဒါဆိုပြောလေဘာစားကျင်လဲနှွေကသူ့ကိုကြည့်ရင်မှစားစရာဘက်ကိုမျက်စိရောက်သွားတယ်ပြီးတော့နှွေရဲ့နှကန်းကမရေတရင်နဲ့ပီဇာစားကျင်တယ်လို့တီးတူလေးပြောလိုက်တော့သူကပြုံးပြီးပီဇာဘူးကိုဖွင့်ကတစိမ့်ဆွဲယူလိုက်တယ်ပြီးနောက်နှွေရဲ့နှကန်းစီကိုသူ့ရဲ့လက်ကလှမ်းလာတယ်နှွေလည်းအလိုက်ထိုင်တဲ့ပါဇက်ဟာကသူ့လက်မှာကမ်းလာတဲ့ပီဇာကိုစားလိုက်ရတယ်။နှွေးရဲ့ရင်တွေကဘာကြောင့်မှမသိတတိန်းတိန်းနဲ့ခုန်လို့နေတယ်။ပြီးတော့နှွေးနေတယ်။ခဏလေးတော့နှွေး။သူ့ဟာဖုန်းကန်ကအပြင်ဘက်ကထွက်သွားတယ်။တအောင်ကြတော့သူ့နဲ့တူခွန်းနာနက်စမာလေးလည်းပါလာတယ်။နှွေး။ကိုအရေးကြီးအလုပ်ကိစ္စရှိလို့သွားလာအောင်မေး။ပြီးတာနဲ့ကိုပြန်လာခဲ့မေး။ဟုတ်ကဲ့။အမ၊ပါဇက်ဟာပါ။ဟင်?
ကျူးခွန်ကျွေးမလို့လေမဟုတ်တာဆရာမလေးရဲ့နွယ်ကိုဘာသာစားနိုင်ပါရဲ့နွယ်လဲတတာနေပါပြီမလုပ်ပါနဲ့အမရဲ့ကျူးအလုပ်ပြုတ်နေပါမေးကျူးကိုတိချမာခဲ့တာအမစားကျင်နာရီတိချခွင့်ကျွေးလိုက်ပါတဲ့အမလူကလေတိတ်ပူတာပဲသိလားဇယဝင်ကမစိုးရင်ရပါဘူးဒီနေ့တော့ဆင်းရုံဆင်းလို့ရပြီလို့ပြောတာတော့တိချောင်းလို့ဒီတရဆင်းရုံမှာပဲထောင်းမယ်တဲ့နောက်ပြီးတော့သူ့တပည့်နှစ်ယောက်ကိုလည်းဟောက်လိုက်တာများပြောမနေပါနဲ့လကူတွေကသူတို့မျက်နှာတွေကမဲနေပါတယ်ဆိုမှသူဟောက်လို့ပူတော့မဲသွားသေးတယ်လက်စမလေးကမဲကရွဲကပြောနေတော့ရဲမရည်ကျဲစိတ်ကိုမနေထိန်းထားရတယ်တကယ်တော့လေသူကပိုပိုလုံးနာပါဆရာမသူအိတ်နေပြီလားမိတ်သေးအကိုသူစောင့်နေတယ်သူဟာလက်စမလေးကိုခေါင်းတစ်ဆက်ညိတ်ပြကညာဘက်လက်နဲ့ချွေးတွေကိုတုပ်လိုက်အခန်းထဲကိုဝင်လာခဲ့တယ်ရင်းပေါက်မှန်ရဲ့အပြင်ဘက်ကိုငေးမို့နေတဲ့သူမရဲ့မျက်ဝန်းနေဟာနွမ်းနေတယ်ပြီးတော့တစုံတစ်ယောက်ကိုလွမ်းနေဟန်လည်းရှိတယ်သူကနှွဲ့အနာကိုဖြည်းဖြည်းချင်းရှောက်လာရင်နှွဲ့ဘာဖြစ်လို့လဲဘယ်နာကနေမကောင်းလို့လဲနွဲ့နေကောင်းပါလေဒါဆိုဘာဖြစ်လို့နွဲ့ရဲ့မျက်နှာမကောင်းရတာလဲနွဲ့အိမ်ပြန်ချင်နေနွဲ့ကိုကြီးမီစိတ်ပူနေနေမေဒါဆိုနွဲ့ကိုကိုကိုလို့ခေါ်ရင်အိမ်ပြန်ပို့ပြီးမေဟင်နွဲ့ခေါ်လီသူကခန်းခန်းငေါက်တန်းနဲ့ပြောတာကြောင့်နွဲ့တုန်ငနေဖြစ်သွားတယ်ပြီးတော့မဝင်မရေသူ့ကိုကြည့်ရင်လက်ခံကခက်ဟာဟာဖြစ်လာတယ်ဒါပေမဲ့အတန်ကတော့ထွက်မလာခဲ့ပါသူကတော့နွဲ့ဖြစ်နေတဲ့အမှုရာကိုကြည့်ရင်တဟာဟာရှိကခေါနာကသူမဟုတ်တော့တဲ့အတိုင်းကဲပါနွဲ့အခက်ခဲဖြစ်နေရေးဆိုရင်ကိုအတင်းမခေါ်ခိုင်းတော့ပါဘူးနွဲ့အခုတက်တာတာတည်ကြရေးဆိုရင်တော့ကိုပြင်လိုက်ပို့ပြီးမေနွဲ့ကောင်းကြီးလိုက်တော့သူကနွဲ့ရဲ့လက်ကိုစုပ်ခိုင်းကဂရင်မော်ကစေးမို့ကူပေးတယ်နွဲ့ကသူ့လက်ကိုလှုပ်ချလိုက်တော့သူကတင်းကျပ်နေအောင်စုပ်ခိုင်းပြီးနွဲ့ကိုပြုံးတော့လုံးနဲ့ကြည့်တယ်အဲဒီနောက်နွဲ့နဲ့သူစေးရုံအပြင်ဘက်ကိုထွက်လာခဲ့ကြတယ်ခဏအကြာတော့ BMW ကားဖြူတစ်စီးကနွဲ့တို့ရှိမှလာရက်တယ်ကားပေါ်ကလူနှစ်ယောက်ဆင်းလာပြီးစစ်မင်းကိုအယူသေးပေးကကားပေါ်ကိုတက်စီတယ်သူကမောင်းနေပတ်ချမ်းမှာဝင်ထိုင်ကနှွဲကိုတော့သူ့ရဲ့ဘေးမှာထိုင်စီတယ်။ဟိုလူနှစ်ယောက်ကတော့ကားပေါ်ကိုပါမလာတော့ပဲသင်းယုံအပြင်မှာသာကြံရင်ခဲတော့တယ်။အချင်းကညနေဆောင်ချိန်ဖြစ်ပါတယ်။လေလုံးကြီးရလဲအနောက်ဘက်ကိုဝင်တော့မင်းပဝင်းချင်းကိုမြင်ရတဲ့အယောင်ဟာဝါချင်းချင်းနေဖြစ်နေတယ်။ဒီအချင်းနှွဲရဲ့နှစ်သိမ့်ဆက်ကိုဖျက်သွားတဲ့နေဟာအရန်ကိုအေးမြလာတယ်။နှွဲကအေးအေးကလေးဖြစ်နေတဲ့ဆူဖာနောက်ကိုမြင်ရင်မျက်လုံးမေးကသူ့နောက်ကိုလိုက်ပန်လာခဲ့တယ်။နှွဲရင်သားတဲ့အတန်လေးရှိရာကိုနှွဲကောင်းလေးစောင့်ကြည့်ပြီးတော့ဖြူဖွေးနေတဲ့သူ့ပါပြင်ကိုတွေ့နိုင်ရတယ်။သူကနူးညံ့တဲ့မျက်ဝန်းနေနဲ့နှွဲကိုကြည့်နေခဲ့တာဖြစ်ပါတယ်။နှွဲရဲ့အိမ်တော့မရောက်သေးဘူး။ဒါပေမဲ့လမ်းကြားထဲကိုကားကဝင်လို့မရတော့ဘူး။ကိုတို့လမ်းစစ်လျှောက်ရမယ်ထင်တယ်။တတိယနှွဲကိုဘာဖြစ်လို့မနှိုးရတာလဲ။နှွဲကအလန့်တကြားနဲ့မီးလိုက်တော့သူကပြုံးသွားပြီ။ကိုအခုနှိုးတယ်လေနှွဲ။ကဲပါကိုတို့ကားပေါ်ကနေစဉ်းကြရအောင်။သူကပြောပြောဆိုဆိုနဲ့ကားပေါ်ကအရင်စဉ်းသွားတယ်။နွေရတော့သူ့နောက်ကတပြေးပြေးလျှောက်သွားရင်လမ်းကြားထဲကိုဝင်လာခဲ့တယ်။တထေနွေကိုအခုလိုကူညီပေးလို့ကျေးဇူးပါနော်။သူပြုံးနေလားမပြုံးနေခင်လားတော့နွေမသိရပါဘူး။နွေတို့လမ်းကြားလေးထဲမှာထုံးထားတဲ့တက်တိုင်မီရဲ့အလင်းရောင်ကပိန်ဖြော့ဖြော့လေးသာလင်းနေတာကြောင့်သူ့မျက်နှာကိုကောင်းကောင်းမမြင်ရတာကြောင့်ပါ။၁၀မိနစ်လောက်နွေတို့လမ်းလျှောက်ပြီးတဲ့နောက်မှာတော့နွေအိမ်ကိုရောက်လာခဲ့တယ်။နွေရဲ့ရှင်တွေဟာကြီးမေကိုကြောက်တဲ့စိတ်ကြောင့်လားတော့မသိလက်လေးတိတ်ခုန်နေတယ်။သူကတော့နွေရဲ့ရှိမှမမမမနဲ့ရှက်ပြီးဘဲတီလိုက်တယ်တအောင်လောက်ကြတော့ကြီးမေကအိမ်ထဲကထွက်လာပြီးတကားလာဖွင့်ပေးတယ်ကြီးမေရဲ့မျက်လုံးထဲမှာတော့ဒေါသကြီးတွေဖြက်ခနေပြေးသွားတာကိုနှွဲတွေ့လိုက်ရပါတယ်ဟဲ့နှွဲရင်ဒီဘာဖြစ်လို့အိမ်ပြန်နောက်ကျနေရတာလဲ तू ကဘာတူလဲ तू ကနှွဲရဲ့တထေးပါကြီးမေနှွဲကားနဲ့တိုက်မိမလို့ဖြစ်ပြီးမိသွားတော့စေးရုံကိုတထေးရလိုက်ဖို့ပေးခဲ့တာပါတော်သေးတာပေါ့နှွဲရဲ့ဖယားတကြကဲ့ပင်လို့သာပေါ့နောက်ဆိုလမ်းတော့ရင်တတိထားသွားကြားလားဟုတ်ကဲ့ကြီးမေမောင်ရင်အထဲဝင်မအောင်လားမဝင်တော့ပါအောင်အတီးကျွန်တော်ကိစ္စလေးရှိသေးလို့ပါအေးပါကွယ်နှွဲကိုအခုလိုပြန်လိုက်ပို့ပြီးလို့ကျေးဇူးတင်ပါတယ်ဟုတ်ကဲ့ရပါတယ်ဗျဒါဆိုကျွန်တော်ပြန်လိုက်ပါအောင်မေးအေးအေးခရူးဆိုင်ပြီးပြန်ဟုတ်ကဲ့နှွဲကိုပြန်တော့မယ်နော်နှွဲကခေါင်းညှိလိုက်တော့သူကပြုံးပြပြီးနှွဲတို့ရှေ့ကထွက်လာခဲ့တယ်ဒါပေမဲ့သူ့ရဲ့ချိန်နှဲနှွေကတော့ဘာကြောင့်မှမသိတခုခုကဆွဲထားတယ်လို့လေးလံနေပါတယ်သူ့ရဲ့စိတ်ဟာလည်းနှွဲစီမသာကြံ့ရစ်ခဲ့ပါတယ်နိုင်ဝဲလာကြတဲ့ခါမှာတော့အိရှိကကားဟုန်တီးတဲ့ကြားရပြန်နေ။နှွဲ့ရီပြင်မဘသူလဲမသိဘူး။သွားကြည့်လိုက်ပါကွယ်။ဟင်?တထေးဘလို့ဖြစ်လာလဲ။သူကမျက်နှာငယ်လေးနဲ့နှွဲတို့ချက်ရှိမှရက်နေချင်းဖြစ်ပါလေ။နှွဲကတကားဖွင့်ရင်သူ့ကိုကြည့်မိတော့သူ့ရဲ့မျက်နှာမှာရောအင်ကြီးဖြူမှာပါအမဲရောင်နေပြီးချန်လို့နေပါလေ။ကိုယ့်ရဲ့ကားလမ်းမှာပြတ်သွားလို့ကိုဒီနားမှာဝက်ရှော့ဆိုင်ရှာကြည့်သေးတယ်မတွေ့လို့။နောက်ပြီးတော့တက်စီတွေနဲ့ငှားမရတော့ဘူး။ဟုတ်တယ်
Nói rù bà gà nè nè khảo nọ, đi chê dù mà xì chà rù. Nói, bố nói rù ấy mà, ta nhá lào trái quên phiêu quả lại. Xì. À khu chê mà nói tù nhé lô phù rò mà gáo màu, nói đất chè truy huy tòa bì mà, tù ấy nè huyền quên phiêu lại bà rì. Chí mì, ta thi à, lá mà gáp dạ tòa lù, nói rù ấy mà ta nhá lào trái mê lù rì. Ý lì, bè tà nài mà mì lì, à chê nhá lè nào chà nì bì xù rò, trái quên phiêu hòa mà vò. Nói, màu yên ngủ ếch kè lại bù lại bà quê. Ồ, thả nè mạo yên. Mạo yên ảnh nhì rìa bì chè nì á sù rò, yên mù chô ủi xà lê lại bà là. Bì mà y xì ná bò quê. Hô kê bìa. Nói thầm mì. Thầm mì mà yào cháu quý trí xì thị là. Mì xì yù chì mì. À rà mà thâu khá bè. Anh đi rô xì mà mì mẹ tà nèo bè xì á sù rò lì. Yào cháu quý trí à mì xì yù quê. Dạ bà rè bìa. Tà nò nói xì à, xin bì rà bè xù quê lại bà mì. Ý, ý, ý. Chí mì gà tù giá gà cháu, chàng tòa tà lù Rồi gà rồi tư gù ạ thê khô yì, anh ngã ngủ lại bìa bì à bà rì. Tà thi, thà à tà thi nà yà mẹ khè mà. Thà nè tà thi à, nuê anh nhì gù chú vui mì lù là. Nuê mà yào cháu với anh nhì mì xì u nò. Mà xì nè bà phì lè nuê yì, xì rào vui mà bò. Hừm? Tà thi nuê yì anh nhì gù chú lù hà rò, không gà nì nè nì bà mì. Nuê, không gà sù rà lù rì yà yù xà bà. Cô à rò nuê nè bà tà lai, bà tà mẹ đèo phì tè trò mì lù, ạ rà rì mì yù chì u. Nuê mà, thì nó mưu anh nhỉ xì tí là. Từ gà, nói về anh nhỉ gù lại nhớ thông ý bảo rõ, nói mà chẳng tỏa nhà gà, anh nhỉ gù ngấu chi lại mì bà rì. Thì nó mưu anh nhỉ gù bảo rõ là. Ừ, hô kệ, xì tí đi. À là số cô chú là gà bì, cô dì chô bì hủy mà lực. Hế? Hế á gì? Từ gà, nói này xin đủ anh nhỉ hủy mà lực rì. Nói gà, tu mẹ nà gù đất chạy chì bì mà, nói ở khai ngà bì rô xì yù, thật tật tuần sang là gà đi. Bì rõ, nói này xin đủ anh nhỉ gù xoay hủy lại bì, tu ở khai hủ bì sang tỏa lại nhà rì. Tại thế gì? Nói kỳ mô mà tên ác em ấy nó. Nói hả kỳ mô mà, ở ta lý trình ấy gà, tôi gồm ở khai yếp dân bà mà sau này lại đi. Nói tôi gồm ở đây anh nhìn này, tôi chẳng là bà bì. Ở đây anh nhìn gà, tôi nói xử nên nè rồi chân đi mà bà, ta bì mẹ quên lưu rồi ra mà bà. Nói gà ở khai này gồm, thì bà lý thao gà này, ta mẹ mẹ chì nhìn này. Thế nào chả rồi tôi à, ở đây anh nhìn gồm quên nhìn này, ở khai này à thoát là kê bà rì. Hãy nhìn nữ yào hãy lưu kỳ trì bố ta nhá với anh nhìn gồm, quý xảy nào đi tôi à. Cả mô mà phí hoàng tố mùi kháng bản lý gù lê, nà phú bằng tên ngà, tất xin thá thị lê. Tuyên lê lê tư viêm nhấn nà lý hà lê, phú xa lạ lê. Tư viêm xin bà mà rộ, yào cháu sân sân, mà xe rì bì tên nì mù cháu. Ý nhì ạ bò bài ngà, tư nê chân nì tà lưu phía nì lê. Đà bì mê, phí vui tên xin nê tư viêm ạ tà yì nê, ạ rì ế nhì lì hà, ạ rán ngủ lái phá mù xì gà, rê thà trọng mà phú lăng nì bà tì lê. Tà kê bà, tư tà đi thà xa bì lê nê nê lạc phú xì gê mê xùi, rê tư ổ mênh khá lì nê đào mà lì mê lưu thêm mà rì. Nói hả, tư gỗ quán xa chi sâu, ạ kê khả bì mạ, phiếu lại gà. Tại thế à, thì nó quên lại trò lê, tay là ra bê nó. Nói, cô mà nào bà này qua, cô ấy ảnh chi à xuống nì đi mà là. Tư gà, nói gỗ mẹ không châu gà mê gì, anh đi khá nì bông xa rê. Anh nhì gỗ áo gỗ xoay chạ, ạ bò gỗ xoay trẻ lại nè, nói xì mà cú yu gà yà phía nì đi. Nói hả tư gỗ bông xe ngủ chi yì, yì chên xe gà bà lưu mà thay mê yà rô ra chào. Ta hà nè, bái gỗ nè gà yì chạp lại trò, tư gà nói gỗ chào ngà chi nì đi. Bí rõ, tư bà nguyên nè trung lạc yên yên, tay xây nì nè anh nì hà, nguyên rùi yên chi tàn nì nè, xu nhàn toán rò rì. Hẹt khá lì rì, bà rì xu nhàn nì à lì. Chí mì hà, nguyên rù xì gù ở lùng bà chà rì mẹ nà rì sao lạ yên, xin miếng ngù trùi toà rò, chấp hát gù bìa lì toà rì. Bí rõ, khá lô lù phì nì nè, chí mì yên chô biên ngù, nguyên trùi nà yà rì, tì à khá nguyên rùi yên chi tàn nì hà. Bù bí chê lòng là kê bà rì. Tòbì tòbì, bài cho rì lên nà là rì, ta dòng nà khá ngủ xe mê yê mì áo, phì kai lại kà, tu xì á ạ chinh lùi lại yà rì, ta áo chà rò, tu yê xì tàn rì nì, xa tòa kê bà rì. Tất hì, nà rò nò? Nói gà bèo bì, tu xì á lê trò bù bì nò, tu gà nuê yê lè gù lè xuê lại bì. Nói, gù nè tu khá nà lọc bè phì bì nì bì bà là. Tu yê mì nà gà, ạ sò gà lù chinh lì bèo xuê mì nì rò bì, nuê ạ tì bè phò yà khá tè ạ yê tạc gù, phép dì tụi bà phía tỏa ra bà lì. Nói đất xe truy về bì mà cáo nhị gà, ạp dì mẹ ủ rè nà bà cô, tụi nè tụi sáng lá kê đi. Nhìn nè bà ngô tụi phía bì sáng lá lưu lá rô mà tì, trái xì chân nùi à trí xù gà, lì ý rì hà lì tụi phía bìu tài khai lù nì đi. Nói gà, cáo kì nhàng ngô mô chì mì đọ, là muốn bèo sâu nì đè cáo kì nhàng mà, chè lì rì hà rô, ai yàng tà lè lè nè, bù lù lá bà xóa tạc bà nì bà rì. Chè lì rì à tay là ra bế lù, nói gà trù trù nì bèo lại đọ. Tụi gà, nói lào trò mà là bà ủ lù. Nói gù xì vui vui mẹo nì nè sai chì yên bèo là rì. Bí rô tù gà, cám kì nhàng ngù lè nhú thú là yên nè.
Nui, oh, kau ke ma? Lawi ngah balu piang ni alat ti lah. Di ni ya lagu ni amal lole. Mahal pun nui ye. Kau ke mau alami jenis ya? Kau enam ayah ni lole. Tuga, nui ko alami ni jenis awi piolai tazau. Nui masih tui piang warga. Yang lain sah tuare. Eri nau nui lu ni am salu. Tapi seni tak tuare. Tuga ro nui ko sakti ni le. Biro, tu ye ni tui ni alat nak kan tersewa. Tuga lu tercugu. Tu ni sah tuan lah ke bare. Nui. Kau angin angin kerja, miba mesti tahu sura, balai sura kau mesti tahu, nale mana tahu, kau yang miba raya, amir le alat kau baca cermin ni kerja, terus ye orang nak teh tu dia mah, alat baca cermin ni kerja, kau amir ni pihau kau tu yang leh cia, masih terlalu sari, kau mana moli lo nu lai, amir ni pihau alat tua bi, ni apa cerita sura, kau ibu tua leh cia mah biar lah cia, hari lo kau ni kau ni ni apa, dia kau dia biar lah amir he pihau ni kerja ya lah, kau le. Tak zaman dia awen nui cuci muka, ia tang tara we. Nui tinggal. Kau bawa mak cuci sura iau. Nui ni mesti gigi cinti, kau mesti gigi. Nui ni cuci biar nak maro. Cuci sura iau, kau nak le lah kiri. Si? Nui, kau le? Nui ia cuci. Ia le suara ni mimi. He? Tuga. Nui ia le kau yau dia pasal kau lagi dah zau. Nui sekarang ni tunggu ayah le. Nui ia je kau dah nui ale. Kau bimbi sana le. Naga ni kalau, tenggelam sana ni muka. Mati mata lagi cungi ni barai, lupa tak cie. Nui, kau yang kau lari terkuat pisi bi mesui, kau lupa bawa. Tuga piye, nui yang mana nak tukan lari, tu atas sulai dari ha, nui yang netuan senau takkan ni de. Nui haji mesti tua mau le, suwe yang di lajau, nak kau lagi ni de. Tuga mau yang mesui di lajau, tengok sama gua, nasa puni de. Nui senau bi aje, dah so kau alina cawe, di cawe senau bi wa. เฮ้ยเก๋หน่วยก็เชื่อใจในพี่ตัวละมาเจียงก็อะไรเนี่ยมาปีทว่าลากันเลยหน่วยเอ๋ป้ามุมมุนนับพันมารอปูนุ้ยลากาตัวอย่างนี้ล้วนนี่บาร์เลยตัวโตโตสุราเว่หน่วยหาที่ตัวลีเจียวเย่ไม่ใช่มาต้องยังไรเด้ปีรอปูนุ้ยนี่เด้ป้ามุมมุนนับพักกูยันตาสว่างกันไรเย่ยันเล่งสงูไม่ไรเด้ภาพเช่นนี้ตัวมีนาลีฮะหน่วยเอ๋มีเล่งเนี่ยมาพวกยี่ตะกูรู้สวยเท่าไรเลยหน่วยอ๋อตัวฉันเนี่ยมีวิล่ะ ลุงเอเดตันนี่จอเรียดีเนี่ยนี่เด็กนั่งน้าคุณรอพี่ตัวจะเอาแต่เวงาเล่าช้าลากให้บาร์เลยหน่วยยาคังเอาอีพี่เอ๋ล่ะกูว่ารอท่านยาเล่าอีมีพี่เอ๋หน่วยเอ๋ไอ้ยาพี่เอ๋ลุนี่มาบ่ลามาตัดที่เอ๋หน่วยเอ๋เล่าน้าจ้าหนีบาร์ไหมหน่วยหาที่ตีจีเน่จะมีสการเล่นเวลาจ้าจ้าตัวท่าบีโอฮีบาร์รอเลยก็มาลีเจ้าโตเช่นเดียวีพม่าเช่นลุเล่ไม่ใช่เปล่าหน่วยยาเล่าน้าจ้ามาสู่ลูกพี่เราวะปูรีพี่เอ๋มหนี
ရောရဲ့ရင်ပြောကြည့်ပါလားအလုတ်တမ်းပြီးပြုတ်သွားမယ်ဘာမှန်နေတထေးတရားလုံးပါရာတော့ဟုတ်ပါပြီနွဲ့ကိုရေးသားခိုးတယ်လို့ပြောကြမှာပေါ့နွဲ့တော့သူများပြောမခံနိုင်ပါဘူးနွဲ့ကအလုံးနောက်ကျမှဆွေးရည်နေရလားဒါဆိုမပူနဲ့ကိုဟိုက်စပီးနဲ့မောင်းမိမယ်ဘလို့နွဲ့အလုံးနောက်ကျမှဆွေးလို့လေဒါဆိုသူ့ကမပြတ်ခဲ့ဘူးပေါ့မိန်ပြော့ပြော့မီးအလင်းရောင်အောင်မှာနေကွေးနဲ့ချိန်လန်းတွေနဲ့လမ်းလျှောက်လာတဲ့လူငယ်လေးဟာအတွေးတွေများနေပါတယ်အဲ့ဒီနောက်ကားစီကိုခက်သက်သက်ပြေးလာကကားရှိပုံကိုဖွင့်လိုက်တယ်ပြီးတော့မျက်နှာနဲ့ကိုယ်ပေါ်မှာအမဲရောင်လိုအရာတွေကိုတုပ်လိုက်ပြီးတစ်ချက်ပြုံးလိုက်တယ်ညီလေးကားကပြတ်သွားလားမဟုတ်ဘူးအကိုဘာမှမဖြစ်ဘူးအဲ့ဒီလူကကောင်းညစ်ကပြုံးပြရင်သူ့လမ်းသူဆက်လျှောက်သွားတယ်သူကတော့ပြုံးပြပြနဲ့အဖုံးကိုပိတ်လိုက်ကလမ်းကြားရဲကိုခက်သက်သက်နဲ့ပြန်ဝင်သွားခဲ့တယ်ညာဖြစ်ဖြစ်ကိုရှင်းပြနေတဲ့သူကိုနှွဲ့ဟာခါထောက်ကညစောင်းရင်လိုက်ပါတယ်။အော်လက်ဆက်သက်တော့တထေးကနှွဲ့ကိုညာတယ်ပေါ့။နှွဲ့ကိုချစ်လို့ကိုညာခဲ့မိတာပါ။တော်ပြီနှွဲ့တထေးရဲ့စကားတွေကိုမယုံတော့ဘူး။နှွဲ့ကသူ့ရှိကလက်ထွက်လိုက်တော့သူကနှွဲ့ရဲ့လက်ကိုအားနဲ့ဆွဲလိုက်ရင်သူ့ရဲ့ကြေပြင်းနဲ့ရင်ခွင်တွေကိုနှွဲ့ရဲ့ပါကိုအက်စီပါတယ်။ကိုရဲ့နှလုံးသားကတော့မညာတတ်တာမဟုတ်လို့ကိုနှလုံးသားကတော့ဂျုံမေးပါနှွဲ့ရဲ့။တထေးတဲ့ခုံနေတဲ့သူ့ရဲ့နှလုံးခုံတဲ့ဟာသိကြတမ်းမြင်လို့နေပါတယ်။နှွဲဟာသူ့ရဲ့နှွေးထွေးလာတဲ့ရင်ခွင်ထဲကရုံထွက်ဖို့အနာတမေးရနေခဲ့တယ်။တထေနှွဲတို့သွားကြရအောင်နော်။သူကနှွဲကိုနူးညံ့စွာပြုံးပြရင်ကားတကားကိုဖွင့်မိတယ်။သူကတော့နှွဲရဲ့ညာဘက်ချမ်းမှဝင်ထိုင်ကနှွဲအလုံးထုတ်တဲ့နေရာကိုမောင်းနေလာခဲ့ပါတယ်။နှွဲကိုပြောတာကိုမိမသွားနဲ့နော်။နှွဲအလုံးထုတ်တဲ့ဆိုင်မို့တက်ဖို့ပြင်တော့သူကကားပေါ်ကနေလမ်းအော်ပြောလိုက်တာကြောင့်နှွဲသူ့ကိုတစ်ချက်ပြန်လဲကြည့်ကခေါင်းနှိမ့်လိုက်ပါတယ်။အဲဒီနောက်သူကနှွဲကိုပြုံးပြပြီးဆိုင်ရှိအောင်မောင်းထွက်သွားတော့တယ်။နှွဲရင်ခုနကလူကတထေးမဟုတ်ဘူးလား။ဟုတ်တယ်မတုတ်။ဒါနဲ့တထေးကဒီကိုဘာလာလောက်တာလဲ။မဟုတ်မှလွဲရော
Tatiya nuay yin gu la po bida la. Haa, ma hao ta, ma tau ka le. Emme, nuay yin no. Leng leng pling tap hinim ya, leng zin ni di de. Keep yo za mao. Nuay ne tatiya, pei chi ni ti yang ni za bi le. Pei chi ni ma ma yao pa u. Ho, hu ma wei du rao la ni bi. Nuay ga za ga lue ga, wei du bako le toa ro. Ma tau ka alu ma cha hai ne. Nuay gu minna ti ne sai chi ni de. Nuay le tu mao piung bia la ye. Wei du mi de bia si reo, chau pei ni mi ba re. Ta? Ma mi si u khana lao. Simile, mami ye tu zan la re piu mu jao, jang doa ya bi me, ega ne u khat tata shang la ga, mami bi ma win thai lai pa re. Ta akku da lo, hanu no kao ma li u miyasi jaa ni yesu, hau la ta. Hanu no kao ma li mhau paang mami, tuwa a yan yin ne kao ma li ba. Ta, mami mi ra wepi, apuri mi piu zan ni. Miyasi jaa ni ya mhau paang mami, ta tu u chimya nu ra ba, nao bin leta po ti ne jiwe ta re. Mi, mi tu ma chi yao. Tuwa mami ru ne sin dame tu ta. Mi tu piu dren lu ro ya re. Ta me leta lu ro palung wa ma pina u. Ta tuwa we leta ma mami. Ta ye a chi, ta ye a nao yu, ta ba ta yu yi se me. Jizu piu biyo, mami wi yao sopa ta miu ma lak ba ne. Pa, mi, mi. To di ya ha, ta piu tu piu wu a yu lai che. Ta ga tu ma shi ya tra twa mi piu pa re. Le tra twa re ta ye nao jo bi ngu chi ye. To di ta ye khen na gu wa, to ta ne ta sa sa tong ka ni re. Ami gu ta ka ma khan ma piu gu re ta. Ami ye sa na gu, ta ka ma ma nyin san ke bu re ta ha. Aku ro pye, mi ma ti yao dwe cha. Ami ye sa na gu san sin ta ni bi. Tao khen pien song me. Tu ma ha tao pa ri ne miya piu sa lai ta le. Ta chen ni re men khali ga yo pa tu re. Ma lu lu miu su ra ma ti ba. Ti ne ma ti chen ma u. A sin ta ma tu ra ta chet te ne re. Tu ma u tui ma pye ka. Ma lu ni ne ma le ma khai nai. Ta vi me ta ga ro. Tu ma pye ni ba vi. Ti gai sa u ti cha kan tre ma pye pa ro me. Nuay yin. Tu na gu ti ya yo ka lai ni te lu miu we no. Ma tu ka a tau san si u le shang ni ya ma. Nuay gu len ta li bi ra cha. Nuay pin ta ta chet shang lai mi de. Eri khen sa cha gu, ma tong ma pyo ki gare ya, nuay khen sa mi ni ra ba. Nuay ha paya ta le, ma tong le gu suay ga, atau sa ni u khat ta tue shao la ke ba re. Ato, atau na boi emyan bi ba. Nuay ga, bi bi huay ya gu wi ji bi ma, kong ta ya ma thai lai de. Kana za ro lu niyo ga, paya ni pe lu shao la ma mati, nuay ru na ma, ma yang ma le ne la win thai ne. Ma tong ga ro miyana shong me toa bi, nuay ba gu ti pi bi du kan la ga. Nuay, tu na gu lai ni ra, taro niyo be pi me no. Hau de ma tong. Yau dui wa u chang chang ne. Pea la. Pea u chang chang yu pia ma le. Cha gu ni yau dui wa nui ye te cha chi. Hau de hau de. Cha gu ni yong ne. Ke wa matau ye. Atau le saam ni wa ne ro. Diya mi miya toa cha su. Turu ga. Nui ru di to piyo ni cha re sa ka u cha lu te ne. Tatsa tatsa. Nui ru ba gu miya na me ji ri ne. Ji ni lai ta miya. Nui wa li piya lu lu ma te. Ta chang matau u ko ga. Sai ni ya miya piya tra na ke re. Nui. Tu ri atau pu yo shi nge la. Mata upyo ma nwe tari ya ga, sa ine gu kapya gaya bian di toa ine. Ato, di ma atak pu. Atak pu wa shimi toa vi ikwe. Shin? Adu wa shimi toa la le ato. Kona du ma jiru na ma thai ne ne yao li. Shin? Turu ga, palu pasan shimi toa la le. Nwe tapaku le ji nai to, turu niyo ka tra toa ge vi. Nwe ga ro eri niya ma bin shen ni ga. Atu iri ne piya miya toa ya ba re. Tati, jano ru alo piya mi ba ro. Palu le kwa, piyo za mao. Janoru ma lew chen no lu wa. Palu ma lew chen ya la le. Janoru cha gu ni yow. Khatja jang yow dwi nu piyo lu wa tati. Nwe ya piyo ra la. Hok ba re piya. Nga mi nu ba piyo ta le. Takha lao piyan piyo za za ma ang kwa. Namad de. Nwe yi mi palu lu ma ne. Namad ne. Nwe yi mi pa we lu a lu a ti ji pi ya me. Namad to. Nwe yi mi ye a nao. Pei yao cha li ma a na ka kwe ma si u. Chuan jan ni ne tati ya lu yi. Namad li. Nwe yi mi ye san ji tem ye na ma ma ti gai si yao. Ke. Aku nui piu ram mana ulah, minu yau tiu le piang jing lau, tiu kau le ujang jang yau ne, lau tiu kau le cha gu li yau ne, nui mepiu ne, ngarau minu mi nang mi, xai chen zai bao de, pia, kau mi li, minu wa nui u sao sao de lu mu lu chen u su ro, ngar le lu piu mi ya ma wo, pa lu le te thi, ai na si le lu, pia, ari lu jia ro, ke ba gua, nui u sao sao de lu be lu jia zai ma, minu wa nui piu le yau di bao ni bi me le, ngar yau jia zong tu be di ba be gua. Hau, hau ghe ba tati. E, minu tua lu ya bi. Simme ngā, akane ba shi de lu a lung gu, trua tua bu miyane yi piya lai to. Turu ga alai tati ne trua tua cha re. Di akha tu ye akha li ha, siya mi tic se nye ta tua re. Tu ga, thai ngu nang mi gu mi lai bi, ka ngu na gu le ngā, kana gu piya yo lai de. Bi ro, ye lau aso ngu mi lai de su yi me, nwe ye pong yi du ya,
yêu uốn nay cô suy thiên là cả, tôi về xây ai yêu này cô, quen nhau nấu xem này cái bài, tết xuất đến nơi ấy, mấy ngày lâu hình này, cô bị tiêu mà bài xây một chú giáo mầm hậu, mấy ngày cô ở bài phía là gì à mày, nói ấy cái này phải là cô này à mà, tết xuất xuất này tận đặc khu trả lại nhà là cháu, nãy cô sắc này lấy gì rồi, bị tiêu mà xí mình này, nói đã nãy cháu mà ra vả luôn, cô này tay bị, phải là sẽ cô này đấy, tại mày. Nào cả tại ngã bộ vị trên này, nào cả tàu ngầm cả chả này rồi, nơi u đông trên âm nhạc cả, cái này mua phi phi trên xe là cái này, phi phi của vị trí cả, nơi là tí của chất chất bằng sầu yên, ta lại trên lại là cái này, ở đây ở tàu, ta bị chả lại nhập trên này, thì được cả rồi, nào chả lại làm phiền lại nữa, đi ở trên, đi cả lại bình bao cổ phiền cả, khách chân nhà ta sẽ trả lại đa cháu, chính sầu yên tại này đủ, ta cả ta phải bị đoạt cả, nơi ta cố lòng này tông đoạt à đây, đi ở tàu ngã. Nào bà gà nì là rì ạ tèm nhà là. Nói hà cháu đề xinh nì, cho chá là gà, chá tính thả lại à rì. Nú gà rò cháu nì bì mì, tì chân xe gà bò bì bìm bàng nì là cháu. Nói hà nào bà gù, chì gù phá gà sẽ sâu là kì rì. Nói, gù tì mà. Chà hà, yào cháu ạ tèm mì phía bà rì. Đài mì tì ạ tèm gù, nói xì yì nì nì chá bù nì rì. Hậu tì, ạ tì chá vè tù vè phía mì. Nói yì xì tù hà, khai mà tòa rà mù, nào bà bình bào xì yù, chì lè tòa xà nì sâu là kì rì. Thế, bà phía lưu đi ở trên mà, nơi xíu lá ra lì, mà đồ lưu đã khu khu phía toán mà phía. Nơi à, cô xú ý nè bộ. Tư viên nè kè ngà, nếu nhà xóa biếng lại đi ở biếng cháu, nhà khu mù mù ảnh mà, anh nế nghe trên hoa gà, anh yên ngà đây à tạo bà nì đi, tư viên mẹ vũ nì hà, bố bí tạo bà tòa rì. Nơi gà rộ, tư gù bà mà mẹ biểu bê, nhìn tà lì ở xì bà rì. Nơi, bố bà phía lưu, ở khu lưu trên mà, nơi xí lá lì tình là. Bà phía lưu lì. Cô nói ở yên tà rìa là lực. À cô nói ở đuôi yào yên mà là. Bà lại bà rồi nó. Cô mà bà xin nêu nguyện. Cô nói ở chí lù mù à tiêu. Khá lại đã tất thế yế. Tôi ở chí mẹ đuôi tòa mà nói xấu yên nè lưu. Mà đồ đã xa biết giả tòa mà lì. Xấu yên nì à là cháu. Tập diễn tà mà chí nì à rì. Tôi ở rồi dưới nè bê nè. Ở đi nì à mà. Sẽ bị đuôi kè nì rì. Nói gà tà mà chí yê tò là cháu. À bò gù trắc hề bù. Nói yên lạc gù lạc bì lại đi. Tất thế, à bò trắc hề nó. Tất hiện tôi đồ xú là về. Xú bảo ưu nơi ế, cô bà mà xú lưu lê. Nơi ế, tôi đưa nơi xa gá biểu nì à lê. Hê, nơi ế, ngà mì nì ế lì. Cô, nơi tất chín xú nì à bà chí mì. Mà mẹ biểu dân, nì bà đưa nơi xa gá biểu nì à lê. Ngà ưu nhà mê rộng bà chân nê nó mì nơi ế. Nhà bà ưu chí mì ế, nơi biến nụ tất chín xú nì à bà. Nơi ạ tàng ngô mê nê thay ngà biểu nì à lê. Nơi ế mẹ nà gà rộ, sắp phê phê ế ta. Chí mì gà rộ mê yên tên ngà nè, nơi ạ khai nè gù, nhé xì đất chè quý chì nài bì mạ, lè nhú trà lè lè lèo gà nè, nơi xì gà lè trà tòa rè. Nơi lè chí mì ạ khai nè bè nguyên tòa mạ, trà gà bè gà, tư xì yù bè xào lạ rè. Tất thì, trà lạ lù yà bì. Khát tù tù lì tù cháu ngà bèo lại trà cháu, tù à lại gà nào gà trà lạ rè. Yêu yên nì rè tù mì nà mạ lè, nơi khai mê yà khát dị, ạ dây bè đềm yú sao nì rè. Tù bà rì tùy nì à mạ lì. Tù gà, nơi ạ nà gù tù phì bì tù gà lạ rè. Tu nuôi ở ba lúc mà lùm nhà này, xây thêm mà mì gom nhà xoan này, tiền này toàn này, nuôi hà ta dùng đất cũ tới thám mì toàn này, em yêu ta mì đeo thế gì để ăn heo, ta dễ học cha cha cô, mà khó lá thế mà, nuôi ba phi lừa sao mà tuổi mì ra ba này, bây giờ tu à, nuôi ở chi sưu thà này học cha đi học, lưu mà mà phi tiền nào vậy, nuôi hà, nó cũ trên lan trên sắc toàn này, ta thì, cha lại bảo nó, nuôi trống mà đi, nuôi ở tận này cha mà nó, nhà gì riêng này sưu sưu toàn này. Nói em nhớ muốn ta sẽ ngủ chị, tôi ở chị này đi trong nhà tòa này. Nói tôi ở trong nhà là. Nói hả tay của sẽ chỉ để mấy mà đi học. Thì nó mấy mà đi học chứ mì để tôi à. Tôi mà tay khảo, mà nghe chị mì ghê vào. Tôi truyền về tòa bì rồi mà. Ý mà, cô bia mà mê. Cô ấy sẽ nạ được khu rêu với chị mì để tôi. Cô trong mà mày nó nội. Nào thì nó mà phía xì áo lộ cô gửi đi bì đi. Tại mẹ, ta khu rồi cô trong sự bia gì. Cô ấy nhớ lùi chân này bì mẹ. Phải sáng với mấy hả thì để mấy ưu rồi. Vì anh ấy nghe chí quần lý rồi bí bà. Tư em nhớ vô nì hà, tay bí nữ nhà nì đi. Tư ở tên nữ nhà lì, tay cổ trú nhìn là đi. Tư gà, nơi gù nhìn ta xóa biếng bia bí đề nào, nơi ở khen bà rin bao gà, không chả tỏa rồi đi. Nơi mà tư mẹ bà phía tỏa tình nè lụ, lên chí à ra ấm mô. Tư gà rộ, tay khá tà lưu lên nà phát gù bố lại bí mà, nơi ủ tất chân mô chí gà, ở đi nì hà gà, chả gà nè lê trả tỏa rồi đi. Nơi yê dê nù yà, bà chắc mềm mệt tì, chắc cú nói ta khám mà mà khen sát kiểu vụ khen sát chèm yêu. Tụi nói ở chị tòa rẻ chị rùi à lê. Nói yên bạc thầy mà, à mẹ ta ta khu đủ, xoay trên tòa kê rồi rê. Ở đi nì gà xa lưu tù à, tụi yê kê rì tài,
Nui anh nào gặp bia quế toàn rồi đấy. Ở trên ngàn nui anh lâu đời sang ngủ, ở cháu mới xí, ở cháu xả gà cháu là ra đây tiêu à. Ở khu đô thị, tôi về ở trên cái lý đào mà sống mà làm rồi. Thà bên mẹ, nui ở anh nào bảo nguyên chơi mà rồi, tôi xin nể thằng lưu. Ba cháu mẹ mất đi, nui khen cháu mi nể đấy. Tôi nui của quý gia này nghĩ chi nể làm nhà là. Nui tôi của miền lâu quý gia xa chi ba tổ lề, xa lâu mà truy cái đào cháu. Nui ở trên đường này sau cái nhà bà đấy. Chân đi rồi, nui nể tôi sai được sai mà, nên là chế giải ngã sâu mi rồi. Tôi gặp nuôi ngủ mất đi tiền lưu miêu, ở trên thuê toa này. Vì rồi nó quay gặp này, nuôi ngủ làm mấy chiếc này trật trề. Nuôi gặp tôi biến lấy chiếc này, tôi gặp mùi áp chất toa gặp, tôi bắt gặp nuôi toa này. Ở trên dưới sâu nguyên này, tôi miêu ngủ này hạ lãng xa mà này về. Tôi dùng trị hạ của nuôi tiền lưu miêu. Ở đây nào, ở dưới trật khu phía toa vì, nuôi rút thành thị sai ngọt lấy thuê toa này. Nuôi mà rồi, ở trên rủy này chạy khá áo bà này. Nuôi tôi ở trong ngủ mất trí về mình này nào. Nuôi tôi ở nuôi mì ghê ra. Nuôi tôi ở bộ mà tính nhu này ghê ra là. Nói yên nàng lâu ta trật xong à lì, tu dạo tao quên lâu sáng là ghê bì là. Tì ra ra rồi, nói yên nàng lâu ta, nóc thật trật xin thật sự bù trợ, à xin thêm chết đi ghê bà bì. Nói yên sống xe chết rùa, khai mang đi ghê bì mù, tu xì đề công mình yêu, nói yên sống ngã trật tỏa lại đi. Ê đi gù yào trọ, cầm trà mà thay nì yên cao mà lì hà, nói gù biếu bà yên nè. Mẹ nói yên mì, ta thấy gì yêu là à là. Học bà rì, ta sâu khăn à lì sao nó ấm à, ta thấy à yên dì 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 cao ta này mà làm cái không mà quên thay lại cả, anh ấy nói cho vài câu, sưu ra chi này lại đi, anh thấy đồ trả lời thì, tôi à siêu cái này à thua mà là ra cháu, nói anh ấy này à cảm thấy gì cả, cao ta mà thay này cao mà lý siêu, sao là cái bài, nhưng mà, ta thấy siêu cái này à thua lại, ta không làm biểu gì vậy, mà ta thấy, coffee sai mà sao này mới được, ok mà, nhưng mà biểu lại bài mày, xem mấy hàng nói chén sưu này coffee sai ngô, à biết yêu toán gì mà rồi, tôi mà cả, coffee sai này đâu sưu vậy mà thay ngà. Mấy ế ập dân bạc cụ nghi mô nì đi. Tù mà ế bông xe hà, ế giá ngủ trì nhị ý chân là đi. Tù nè tùy xa cao lưu vi, tù mà ế nhận nà mà bạc quả lì nè. Mấy ế nữ yào chích thầm mình lưu vứt xe thà đi. Chó lè lao xì đế sang kì tàu, tập hạt thê xì gà, chất xà mì chất thà đi. Tù mà ế ả lạ cụ, ả tàn ra nghi mô chì bì mà, tù mà xì yu sao lạ kì đi. Nui, thay lý tật thì, bà cháy tầm mẹ tì nụ, nui bà mà rô mà thà bì mìu. Chá bà đi. Nui cụ đi mà chay nà bà biểu diễn xì nụ đi. Tất thế à, bà phiên lùi nguyên ưu sao nì à là lì. Cô nguyên ưu mà sao mà ưu, cô gửi ưu cô tì nà lùi chú giáo nì à bà. Thà sù, nguyên ưu mềm nhìn mà trúi à bì, tất thế à nì nài lù là. Cô mà nì nài mà ưu, thà dạo ưu ý à nì bì, nguyên ưu nghĩ chì nì ghê à bộ. Nguyên tì bà rì, tì nì à nguyên chinh lại đế sù ra lì, tất thế ưu tì chà rì phì bì mà lù bà. Hà lù nguyên, cô vén tài à cô mà mang yêu nữa, từ ngày nuôi cô à, anh em nhau lên chơi thả mi gà mà, cô em nhau lên chơi đuổi anh lên phía xí đoan mang lên xuống đấy. Tại mẹ, nuôi cô bận lụp phía về bên bên, cô à rồi nuôi sẽ nào lấy thả mà bà. Ta số, nuôi tự thiếu chút đấy. Hí, nuôi, cô nói cho mẹ má là gì? Tự thiếu nói cho má để làm nhà thêm luôn là, cô mới yêu này lúc bà qua, cô nói được khâu nào thấp yếu bảo nó. Hí, nuôi à cậu nhà này cả. Tụi nè sát trên bèo lê lại đó, tụi gà mẹ mẹ gà, nguyên ế mù gà gù phàng à, nhìn nè nghề lì nè tăng xù nì đi. Nguyên gà nhà bác gù lê, tụi gà ảnh bác gù xuyên là đi. Tụi gà xuyên hà mẹ xô ra cho, nguyên tạ xấu bì lại rồi đi. Nguyên, tất thiêu chất bà này xì, xa bì là. Nhà sáng lì mà bì đà bì yuê gà, xa bì yông lì nè bèo nì đi tụi mà gù, nhà nụ mẹ xấu xin là đi. Thì gà bà mạ lưu trên dấu yào bèo bán xù yì. Nguyên lụ, tụi vi trâu sáng trên mẹ xì bì. Tụi bèo bì mì bà lì mì. Ở đây nào tôi à, ở đây phải phô yào khá trẻ biểu biểu lại bì, thay nì à mà sắc nè mất đầy yà gà, cháu đất chờ hẹn lại yên nè. Đi xài mai xì nì à lưu á lâu, chân nô chinh nhau xe đặc khu xì bà rì bà. Đi nì chân nô xì mê nè, hò rì bà mà thay nì đi. Mẹn nguê yên mì rù, tì yên chất tù phía của yào xì tòa mà bì khám nhá. Ở ràng sao mù, chân nô rù nì yào chất tù phía đẹp thay mẹn nì nè. Đi nì lưu chì mì nù sao tâm yào, chân nô đà gà khai mà mì. Lạc hông nà phát đi gà, xem mình nhận ra cậu thắc khe nị trái, chân nó ra cậu mà bị thế bao giờ? À cô soi gì? Lưu chí mình nói chân nó luôn nhau trượt, à tít tít rồi phía tòa bị sụt trượt mà luôn. Tại cái lưu chân nó mà học bên này, ta dễ học trái này theo cả. Nói vậy nào các cái mấy soi, bà mà mình nhận chưa mình xí về, chắc ta hay bị cái bao giờ? Nào phía trái phía tân nào alo, chân nó lại xem bị bao mày, ta bảo trung là cái gì? Tụi bà này, ồ, lát sau ta cho, nói ở tụi bà nhá, ta sẽ cái này trả bồi đi. Nói cả, tụi cô em nhớ cái trang sao? Tại ngã thả trở khen lại đi, tôi hỏi rồi nơi nào còn lấy lại nè. Nơi, bác biết tòa lì.
แต่ที่ยาหน่วยอยู่จะใช้กันไรตาบ่เลยอากูรู้คิดจีมาจะใช้กันมาตัวยาจะมาบ่หน่วยกูว่าเลยหน่วยเอาน่าวจะใช้ยาจ่าลีเดียวกับแก่ผู้มาเปลี่ยนเนี่ยอย่าลืมเนี่ยเสียใจจีน้องใจดำหูกูว่าเราที่หน่วยอยู่ชุดอ่ะยุตุดาตีเหรอกบ้าบ่มาเลยกูเอารู้จริงๆอย่าพาเลยตีละฮอริยาหน่วยยิ้มมีสุริยมิวตมินีบ่เอริอาจารย์ตัวยังเชิงคงแทนเนี่ยอย่าลืมนี่บ่เลยหน่วยยังเชิงคงแทนเนี่ยเลยตัวยังเชิงคงแทนเนี่ยจู ซีจะตายแล้วไปเขาในแกมีบาร์เลยหน่วยรู้เดียวเองชุดผิดกูยาวสีตัวไปน่าไปมาหรอตัวเองชุดด้วยยูตัวมือเร็วหน่วยปูวิ่งตีลายอะไรเอริงรู้ตีลายอะไรในจับใจเนี่ยหน่วยตัวกูชุดปูเวตาลูอันนี้เนี่ยจะลากันยาวอะไรตัวกูมินิสุยันนาจีดีเนี่ยรู้จีสันนั่นละหน่วยเนี่ยตัวใหญ่เจ้าข้ามาหรอคลิปเดียวรู้ผิดตัวจัดเต้ตัวเองคลิปเสมอว่าเลยเปล่าที่สุดยอดเลยสุยหน่วยกูตัดที่หนุ่มขวานได้สุกูเป็นนักข่าวเยอะมาเลย แต่ที่อะไรหน่วยอะจุ๋ยล่ะข้อนี้เป็นมีกูกูรู้มั้งข้อว่าหรอทีนี้กูเอ็มเอพยานอ๋อที่มาไว้ไทยนี่ไล่ตัวไหมเฮ้ยตัวมาสู้วันนี้แต่ที่อะไรคลิปเรามาหูหน่วยถ้าจังมางานนี้จีดีเอโอซาวคลิปลาลงนี่ดีเลยถ้าลืมยังลืมเลยมาเข้ามากูเปลี่ยวไปบีเลยกูกูรู้มั้งข้อยที่อันนี้เป็นมาตัวอู้ลูกเกะถ้าข้อไหมแต่แกน้องตัวก็เอริลูกเปลี่ยวอะไรมาอยากให้หมอกาคงทานอะไร เดี๋ยวเฉลี่ยกูกูเปล่าเฉลี่ยกูน่าจะเข้าเราถ้ากวางกว่าตัววิเชษยาอยู่เชษยาเนี่ยตัวมามีนาเลนี่มีตัวบงกูตัวมีตัวนุ่งยี่สิบปีมาตัวมาเย่เล่นสีผู้ยังนักแค่ไหนกูยังใส่ซอนเนี่ยแต่เชนนั่นไรไปเลยตัวมาการเราตัวกูมีเลือดเอาไว้ตาในจีก้าจังตัวยาเลยปีมาตรีเปลี่ยนเวลากาตาปลาลูกตาเลยแต่ยาลูกนั่นไรตาเลยฮะกูกูว่ามาเก้ากว่า ก้าวมาเลยเฉลี่ยเลยเฉลี่ยนักการเรียนช่วยมีอะไรจะวิ่งกว่าแบบเจ้าเนี่ยหรอไปเลยเฉลี่ยกูแนะนำว่าจีนั่นรู้ละเขาเดี๋ยวไม่จีนนะบุไอ้เราสู้กูเปล่านะกูรู้ในวิโน่เรามาอู้เฉลี่ยดูเราลูนี่บ้านดีเก๋เฉลี่ยไม่สู้เราสู้เราเปล่าเนาะเฉลี่ยเรามาภาษาจีนนี่เนี่ยพามาไม่สู้เราวะกูการ์ดมาเทวีอะไรมุดจีนเนี่ยไปเปล่านี่บีเอ็มมาตัวก็ไอ้ลูกวะรวยไอ้ใจดีก็มาทาวี หน่วยไทยเนี่ยเป็นเชิงอาปัสโบมาส่งนิยาวเจนทาบีเดตตาจังหน่วยฮะมั่วเอซ่าเจริญมาเลยนาบีจะนี่จะมีมาอยู่อ่ะหน่วยเอลูเลือดใส่มาเลยมั่วเดียวมีส่งนาลาปูจะตีบาร์เลยหน่วยมาเช็คขยันลงลูกตัวมีอะไรเยอะเพียวสมบัติเพียงลากีบาร์เลยมีงาหน่วยยิ้มมีละแต่ลิซจะจ่อตัวจีเดียวตัวมากะจะกูลงใส่นู่นเนี่ยซีเชวิสเซนากะกูยังกูวารีกะแต่เล่ต้าปานี่เลยปะเขาอัตลาวชีเดสังกีตากูอะไรก็ทารีตัวมาฮะ อันนี้เจียงนักแค่นี้สู้ทารีไม่อยากเอาเอ็งยี่เอามาอภิวังสาวเอ็งยี่แค่นาบีไม่แก่ยาวพามีเชโกด้วยเพื่อวิเศษนาเรตุมาฮะที่แสนลงมาเรตัวสายบอยยาวๆเจ้หน่วยสิวเต็มสวนเช่าลาเกเรหน่วยอาตุมาสิวจี้ยาวตาบีมาเข้าป่าเลยเชงาตาอายุมุชนีเรไม่มาแต่กูลาเรไม่มาเนี่ยแม่เจไม่เข้ามาเลยแต่แกอยู่นู้นชาลุเนี่ยไม่เคยไปที่ได้สวยเนาะงาตาอุ้มยังไม่จะเล่นเราเว็บยามเนี่ยจู่เร แอนตี้พาวสูรุอะไรงาไม่แน่เนี่ยเทอีซีสกับพี่โอจีนี่ไม่รักเขาปะหน่วยอะไรก็ไม่ได้เลยพี่ตัวมาคอยงานากูไล่ตัวเกเรตัวมาก็ดูเช่นเนี่ยใส่แต่ใส่ยุ้ยเชก้าหน่วยเนี่ยมีเนี่ยเช่นใส่มาวินไทยเนี่ยหน่วยก็รอตัวมาเอ๋เชงว่าจะกูกูกูเต็งเอก้าอันนี้เจ้าหนี้อะไรที่แทบปูระก้าตัวมาปากูทราบอยู่ไม่เลยสุรากูวะหน่วยหาเส้นหลุดช้าสว่างเนี่ยตัวมาเนี่ยแข็งอ่ะทั่วลามิสกับริโกน่าสวยเนี่ยมีบาร์เลยงาเส้นไ
mà mất tiêu nhát thế nè. Chả mà anh đi biểu đấy sao rồi? Nhà mày mình lâu lâu rồi mất tiêu, tay đồ nào mà xem xí. Tại mẹ anh đi đâu đâu? Quý chế công sự à? Không lâu lâu biểu mẹ sửa rồi, chả mà chuẩn bị chuẩn bị đâu mà? Anh đi xem một bộ bài nè. Anh đi về tàu, chả mà lên khoe bình mà mất tiền luôn. Anh đi đâu ở Taiwan chơi rồi lấy? Quý mua chỗ nào mà mất bù? Bả? Mẹ sửa luôn chứ nào? Ngã tàu lên mà khoe bình sửa được tàu là? Hết bài rồi, anh đi tàu bài mày. Mẹ u ngã bao lâu bị làm lấy biểu, ngã bị mày. Mẹ ngã tàu này lâu mà bắt tiền nè. Anh đi à? Chết chết nhất tàu, quý này lấy lấy lưu nhà này lưu thế này à bé? Thì mà anh đi. Quý này bà mà sửa quê lưu nhà này sửa bị mày, quê lưu mi nhà này chơi rồi lấy, em nhớ chi chi đấy. Anh đi đây mà chết chết nhất tàu lấy bài đấy. Chả mà anh đi tàu, sẵn tàu lúc chưa khi nào mà hấp phu. Tôi xin anh đấy chả mà chết này mà bé, anh chết sửa lấy yao, bé yao này mà ta xin bé bên lưu mi nhà bảo anh đi. Chả mà biểu rào, anh đi tàu bảo lâu mà bà. Tụi mà nhìn tới toàn đấy, tụi mà gì à?
มาจากอาหม่าคนเดียวเปลี่ยนมาแล้วจ้าหน่วยฮะชูมีอะไรเปลี่ยนหัวเสียมีอะไรกันตัวมาหัวเดียวเสียไปใจเนี่ยก็ทั่วลาเกย์เลยหน่วยหน่วยกูกูมาลูกพี่ไปเหรอจ้าวเหมือนมาเลยหน่วยเอ๋กูจ้าวมาพาพี่ลูกหน่วยอยู่จ้าวเหมือนนี่อะไรกูว่าพาพี่เดียร์ลูกทั่วเลยเจ้าจะมากูหน่วยอยู่สองช่วงไม่แข็งหน่วยกูเอามีจ้าวกูสู้ลูกผมเส้นอะไรบ้างเนี่ยกว่าเนาะเส้นอะไรบ้างกูเอ๋หน่วยอันที่อยู่เปลี่ยนเปลี่ยนกันไปอันที่
ဲ့မျက်နှာကတောက်ပါသွားပြီးနှွေးကိုတင်းချက်စွာပွိဖက်ထားတယ်။တကယ်တော့သူမသိတာကနှွေးသူ့ဘဝလေးဝင်မှုစူးစမ်းမှမဟုတ်ဘူးဆိုတာကိုပါပဲ။အမလီနှွေးနဲ့လမ်းစားရဲအောင်မောင်းထွက်လာတဲ့ကားကတိုက်မိတယ်လို့ဖြစ်သွားတာကြောင့်နှွေးမြေကြီးပေါ်ကိုလဲကျသွားတယ်။ကားကတော့လမ်းဘေးနာတနေရာမှာရက်ကနှွေးစီကိုလူတယောက်အပြေးရှောင်းလာခဲ့တယ်။ဟုတ်ဘာဖြစ်သွားသေးလဲမသိဘူး။တန့်စင်နှွေးအံ့ဩထိတ်လန့်သွားတယ်လို့သူလည်းနှွေးကိုထွေတော့မျက်နှာကအံ့ဩတုန်လုံးရိပ်ဖြက်ခနေပြေးသွားတယ်။နှွေးကျွန်တော်စီကံပို့ပေးရမလား။ရတယ်မလို့။လာပါနှွေးရေခေါင်းပေါ်မှာနေစမ်းပါနဲ့ကျွန်တော်ကြောက်ဖြစ်တာဆိုတော့ကျွန်တော်လိုက်ပို့ပေးရစေ။ပြီးတော့နှွေးကိုကျွန်တော်ပြောချင်စကားရှိတယ်။ကျမမာတော့ဘာမှပြောချင်စကားမရှိဘူး။ဟုတ်ပါတယ်။ကျွန်တော်ပြောရတဲ့စကားကိုပဲနားထောင်ပြီးရပါပြီ။နှွေးသူ့ကိုနာကြည့်တဲ့မျက်ဝန်းတစ်စုံနဲ့စိုက်ကြည့်လိုက်တော့သူမျက်လွာချသွားတယ်။သူ့မှာနှွေးကိုပြောချင်စကားတွေအများကြီးရှိနေတဲ့ပုံမှာ"အိုး၊ဒါရီနှွေးမသိချင်ဘူး။ဒါပေမဲ့နှွေးရဲ့ခြေထောက်ကဘလို့မှအားဖြူကရှောက်လို့မရတော့တာကြောင့်သူ့ရဲ့ဆန္ဒကိုသဘောတူလိုက်ရတယ်။နှွေးဘာတော့မလဲ။ခြေထောက်ရောဘလို့နေသေးလဲ။ဆရာဝန်ပြောတာတော့နှစ်ရက်လောက်တော့အနာပေးရမယ်တဲ့။ကျမဆရာဝန်ပြောတာကိုအားလုံးကြားတယ်။ဘာမှလည်းမတော့ချင်ဘူး။ရှင်လူရင်းကိုသာပြောရင်ကောင်းမယ်ထင်တယ်။ရှင်အတွက်တကူးတကအချိန်ပေးရလောက်တဲ့အထိကျမမှအချိန်ကြီးပေါ်မနေဘူး။ကိုနှွေးအပေါ်လှုပ်ခဲတဲ့လှုပ်ရဲ့အားလုံးတောင်းပန်ပါတယ်။တကယ်တမ်းကိုပြန်တွေးကြည့်တော့နှွေးလူမိမတယောက်ဆွန့်လွတ်လိုက်တဲ့ယောက်ျားတိတ်ကိုမိုက်မဲတဲ့ယောက်ျားတယောက်ပဲ။ဩပြစ်နိုင်မဲဆိုရင်ကိုမင်းနဲ့အရင်လိုပြန်ဖြစ်ချင်နေနဲ့ကို့ကိုစူးစမ်းခွင့်လေးပေးပါနော်။ဟွန်းရှင်ကတော်တော်တရားကြားဖို့ကောင်းနေသူပဲ။ပါလေရှင်နဲ့လက်ထက်မဲ့မင်းကလေးကရှင့်ကိုထားသွားလို့ကျမနဲ့ပြန်ပေါင်းထုတ်ဖို့စဉ်းစားနေရလား။ရှင်ရဲ့လူတွေဘလို့သတ်မှတ်နေရလဲ။ရှင်မလို့ချင်တော့ရင်တခြားသူရဲ့ခံစားချက်ကိုထည့်မတွက်ပဲနဲ့လွှတ်ပြစ်မယ်။ရှင်လူအပ်တဲ့အချိန်မှာတော့ပြန်သိမ့်ထားမယ်။အဲ့လိုလား။ဒီမှာတန့်စင်။ကျမကရှင်းအိတ်ခန်းထဲမှာထည့်ထားတဲ့စားစရာအယုတ်တရားမဟုတ်ဘူး။ကျမမှလည်းအသွေးနဲ့သားနဲ့ခံစားချက်နဲ့နောက်ပြီးတော့တောင်းပန်ပါတယ်ဆိုတဲ့စကားတခုလွယ်လွယ်နဲ့ပြောလိုက်ရင်လည်းအရာအလုံးကပုံမဲ့ပြန်ဖြစ်သွားရောလား။ကျမဒီလိုအချိန်နဲ့ထိရောက်ဖို့ဘယ်လောက်ထိစူးစမ်းခဲ့ရလဲထင်လဲ။အဲ့ဒါကိုတော့ရှင်ဘယ်တော့မှသိမှာမဟုတ်ဘူး။ဒါပေမဲ့ကျမရှင်းကိုသိပြီးတော့ကျေးဇူးတင်နေသိလား။ရှင်းစွပစ်ခဲ့လို့ကျမရဲ့တန်ဖိုးကိုသိတဲ့သူရဲ့လက်ထဲမှာကျမပြပြကြီးရှင်သန်ခွင့်ရလို့ပဲ။ကဲကျမကိုသွားခွင့်ပြုပါဦး။ပါဇက်အဟောင်းသားမျက်လုံးအဝိုင်းသားနဲ့နှွေးရည်စကားတိုင်းကိုနားထောင်နေတဲ့သူကိုနှွေးပြုံးပြနှုတ်ဆက်ခင်းလိုက်ပါရယ်။တကယ်တော့ပြောစရာရှိရဲဆိုတဲ့သူကသူပါ။တကယ်တည်းပြောခဲ့တဲ့သူဟာနှွေးဖြစ်နေတဲ့အတွက်သူ့ကိုအနှင်းငယ်တော့အားတုံအားနာဖြစ်ရပါရယ်။ဒါပေမဲ့ဒီစကားတွေဟာသူ့ကိုပြောသိတဲ့စကားတွေပဲမဟုတ်ပါလား။နှွေးအလှဆုံးပြုံးရင်းနဲ့သူ့ကိုကြောခိုင်ထွက်ခွာခဲ့တော့သူကတုတ်တုတ်မလုပ်ပဲအဲ့ဒီနေရာမှာသာကြောင်အစွာနဲ့ကြံရိတ်ခဲ့ပါရယ်။ဟိုမှာဆင်းလာပြီတတိထက်ကြော်လက်ညှိုးထိုးပြတဲ့နေရာကိုစင်မင်းမျက်လုံးရောက်သွားတယ်။ဘန်းနူရောင်ဝဲဆက်နဲ့ဒူရီယာစားတော့ဆိုင်ကဆင်းလာတဲ့သူမကိုတွေ့လိုက်ရတော့သူ့စိတ်ထဲခုထွားတယ်။သူဘယ်သူလဲဆိုတာမင်းတို့သိလား။သိပါတယ်။ तू ကနှွေးရဲ့အရင်ကြီးစားဟောင်းမှာဘာကြီးစားဟောင်းဟုတ်လား။ခက်ဆော့ဆော့တန်နဲ့ပြောလိုက်တဲ့သူ့ရဲ့မျက်ဝန်းတို့ဟာလေဒေါသစိတ်နဲ့နှီးမြန်လာတာကြောင့်ထက်ကြော်နဲ့ရန်တိုင်းကြိုးချမ်းသွားရတယ်။အချိန်ကြီးကလည်းသိမဟန်တော့နှွေးရဲ့ရီးစားဟောင်းဆိုသူကလည်းဆိုင်ရဲ့အပြင်ဘက်ကိုပြေးထွက်လာခဲ့ပြီးစင်မင်းကလည်းကားပေါ်ကဆင်းမှုဟန့်ပြင်းနေခဲ့ပြီဖြစ်ပါတယ်။တတိအဲ့လိုစိတ်လက်မမမလုပ်လိုက်ပါနဲ့တော်ကြနှွေးရီမီသိရင်တတိကိုစိတ်ဆိုးသွားပါမယ်။နောက်ပြီးတော့သူရဲ့အချင်းကြီးကိုကြည့်ရတာလဲရိုးရိုးသားသားပါပဲ။အထူးသဖြင့်နှွေးကပို့ပြီးတော့ပြတ်သားတယ်ထင်တယ်။မင်းပြောတာမှန်တယ်။ဒါပေမဲ့နောက်တစ်ခါအဲ့ဒီကောင်နှွေးနဲ့အတူထပ်တွေ့ရရင်တော့မင်းတို့နှစ်ယောက်ရောအဲ့ဒီကောင်ကရိုက်ချိုးပြစ်မယ်။ကြားလား။ဟုတ်ဟုတ်ကဲ့ပါတတိ။အေးမင်းတို့နှစ်ယောက်နှွေးနာကိုလိုက်သွားလိုက်တော့ငါကုမ္ပဏီမှာအလုပ်ကိစ္စမပြတ်သေးဘူးသူရနဲ့ပဲလိုက်သွားတော့မယ်ဟုတ်ကဲ့စင်မင်းကသူရရဲ့ကားပေါ်ကိုတက်သွားတော့မှသူတို့နှစ်ယောက်တက်ပြင်းကိုကျင်းလာစွာချနိုင်တော့တယ်အဲ့ဒီနောက်ထက်ကျော်ကရန်တိုင်းဘက်ကိုလှည့်ပြီးတော့တို့ရဲ့တတိယနှွေးရင်မေယူချစ်တဲ့နေရာမှာတော့ပြိုင်ဆိုင်ရှာပဲကွာရန်တိုင်းကခေါင်းငိတ်ရင်းနဲ့ကိုစီအပြုံးနေဝေးစားသွားတော့တယ်မနက်ခင်းနေ့ယောက်ကြီးရဲ့အလင်းရောင်ကပရင်းပေါက်မှတဆင့်နှွေးရဲ့အိတ်ခန်းထဲကိုဖျားကျလာတယ်တပြက်ပြက်လွင်လွင်နေတဲ့အဖြူအောင်လိုက်ကမှတဆင့်တဲဆောင်လာတဲ့လီပြေအေးမှာ
အမွေးရည်နဲ့တမျိုးပါဝင်နေတယ်။ပန်းရည်နဲ့လား၊ဒါမှမဟုတ်ရည်မွေးနဲ့လား။နှွေးနှကောင်းလေးရှုပ်ကမှုရထမှာအနက်ခံကြည့်နေမိတယ်။အသက်ပြင်းပြင်းတစ်ချက်ရှူလိုက်တိုင်းအဲ့ဒီရည်နဲ့ကနှကောင်းနဲ့ကိုတင်းပြင်းစွာခွင်လာတော့နှွေးပြုံးလိုက်တယ်။အရင်မွေးတာပဲ။ဟုတ်တယ်၊သိကြတယ်။ဒါကနှွေးအရင်ကြိုက်တဲ့နှင်းစီပန်းနဲ့မေ။နှွေးရဲ့စိတ်တူဟာလန်းဆန်းလက်ဆက်သွားတယ်၊ကြည်လင်သွားတယ်။မှုရမှစမ်းမြင်ပေါ်ကိုခြိချလောက်တဲ့အထိအဲ့ဒီရည်နဲ့ကဆွဲဆောင်လွန်းလာတယ်။နွေဟာအဲ့ဒီရင်ထဲရှိရာဘက်ကိုမျက်နှာတော်မသိတော့ပဲတလန်ကျဲလန်းလာခဲ့တယ်။အိတ်ခမ်းအပြင်ဘက်ကိုခြေချမိရင်မျက်စိတဝိုက်တွေးလိုက်ရတာကအနီရောက်နေတာ။ကျန်းကင်းပေါ်မှာပြန့်ကျဲနေတဲ့နှင်းစီပွင့်ဖက်လေးတွေကလမ်းတစ်ဖွဲဖြစ်နေတယ်။နွေဟာပွင့်ဖက်တွေကိုနှိမ့်ပြီးနှင်းစီလမ်းတိုင်းရှောက်ခဲ့ပြီးတော့စိတ်ထဲမှာအံ့ဩခြင်း၊ကြည်နူးခြင်းတွေ၊ပျော်ရွှင်ခြင်းတွေကကြီးစိုးလို့နေတယ်။လက်ကင်တန်းတစ်ဖက်တစ်ချက်မှလည်းနှင်းစီပန်းဟိုတွေအစီရီထားတယ်။လမ်းဆုံတော့အိမ်အဝေဝမှာထိတ်ထားတဲ့စတဲ့ဆောင်ကိုနွေးတွေးလိုက်ရတယ်။နွေးဖွင့်ကဖက်လိုက်တော့လာမင်းနဲ့တူတဲ့ကိုယ့်ရဲ့မင်းသမီးလေးကိုကန်တော်ကြီးဘက်မှာကူဆောက်နေတယ်။ကားကိုမနဲ့အစိုးရတဲ့အိရှိမှာဆောက်ခိုင်းတာတယ်။အမြန်ပြင်ဆင်ပြီးထွက်လာခဲ့ပါ။မင်းလေးရဲ့ကူကူနွေးပြုံးလိုက်မိတယ်။ဒီလိုကြတော့လေနွေးရဲ့ချစ်သူလေးကတိတ်ကိုရိုမန်တစ်ဆန္ဒပဲ။နေစမ်းမအောင်မိနေလိုက်တာ။ဒီနေ့ကနွေးနဲ့သူရဲ့ချစ်သူတတ်တန်သုံးလားပြည့်တဲ့နေ့ပဲ။ငါဘာရီစဉ်းစားမိလို့မိနေရလဲ။နွေးဟာကိုနှစ်ဖူးကိုဖောက်ဖောက်ရိုက်ကအိမ်အပြင်ကိုခြေပြားထောက်ကချောင်းလိုက်တယ်။သူပြောတဲ့ကအခုထိရှိနေတော့မယ်။ဒီလိုအစီအစဉ်မျိုးသူမနေစီစဉ်ခဲ့ရမယ်ထင်တယ်။ကြီးမေကလည်းသူတော်တော်လေးစီယုံခဲ့ရလိမ့်မယ်။ကြီးမေကတော့နှွေးအိတ်ခဲနေရထွက်လာကြရ။ဘယ်မှာသွားနေရပါလဲ။ကြီးမေရဲ့အရေးအယံကိုနှွေးရှာလို့မတွေ့ပါဘူး။တမင်တကာကြီးမေကနှွေးကိုရှောင်ပေးတာများလား။အဲ့လိုတော့မဖြစ်နိုင်ပါဘူး။သူပါရီကြံနေရပါလိမ့်။နှွေးဟာတွင်းရင်နဲ့အတွေးတွေကိုရက်တန်းကနှွေးကိုလာကြတဲ့သူကိုလည်းအားနာတာမို့အမြန်ပြင်ဆင်လင်းချိန်ကသူ့ချင်းစုရဲ့နေရာကိုထွက်လာခဲ့တယ်။ကိုကိုနှွေးအမြတ်တနိုးခေါ်လိုက်ပြီးရဲ့နှံစားတစ်ခုနှွေးမျက်နှူးရတဲ့အမျိုးသားလေးရဒီနေ့မှတခြားနေ့တွေနဲ့မတူပဲဟန်နာခန့်ညောင်းစွာနဲ့နှွေးရှိမှရှက်နေပါတယ်။အဖြူအောင်တီရှက်လက်ရှိအင်ကြီးနဲ့ရောပစုအခွက်စိတ်ကိုဝစ်စင်ထားတဲ့သူဟာမျက်နှာမှလည်းအပြုံးမဲနေဝေးစားကကြည်နေတောက်ပါနေပါတယ်။သူ့အကြည့်တွေကလည်းရီဝေကနူးညံ့လို့နေတယ်။သူ့ရဲ့နှကန်းထက်ကအပြုံးဟာလည်းအတိတ်ပင်များစွာနဲ့နွေးသူကိုငေးကြည့်နေမိတာအချိန်ကြီးဘလို့တော့ကုံဆုံးသွားလည်းမသိပါဘူးသူချောင်းတစ်ချက်ဟက်လိုက်မှသာနွေးရှက်စိတ်နဲ့သူ့စီကအကြည့်နှွဲလိုက်မိတယ်သူကတော့ပြုံးပြုံးကြည့်တာနွေးကိုကြည့်နေပါတယ်ဘလို့လဲနွေးကိုအရန်ခတ်မနေဘူးလားမျက်နှာဘေးနဲ့ရခုံးပင်ကပြောနေတဲ့သူကိုနွေးရှိနိုင်မိပါတယ်သူကနွေးနဲ့လိုက်ဖက်ဝစ်စင်ခဲ့ပုံပဲသူ့ပုံစံကမြမဆန်ဆန်လေးနဲ့လည်းလိုက်ဖက်လွန်းနေပြန်တယ်ရုတ်တရက်နွေးရဲ့နောက်မှာလူတွေရောက်နေတယ်လို့ခံစားလိုက်ရတယ်သူရဲ့အကြည့်တွေကလည်းနှွဲစီမှာရှိမနေတော့ပဲအနောက်ဘက်ကိုရောက်သွားတယ်။နှွဲလည်းသူနဲ့တူအနောက်ဘက်ကိုလိုက်ကြည့်ပြီးတော့မယ်ရီမီဆိုတဲ့စာသားကိုနှွဲအတန်ထွက်ကဖတ်လိုက်တာနဲ့တပြိုင်နက်နှွဲရဲ့နှကန်းတက်ကအပြုံးနေရုတ်တရက်ပြတ်ကွယ်သွားတော့တယ်။ရင်ထဲမှာကြောက်ရွံ့ဆိုးထိတ်မှုတွေနဲ့တူပလောင်ဆူသွားတယ်။ဒီလိုခြေနေမျိုးကိုနှွဲမမျော်လင့်ထားခဲ့မိလို့လား။အဲ့လိုတော့မဟုတ်။သူ့ဘဝထဲကိုဝင်မှုဘယ်တော့မှမတွေးခဲ့တဲ့နှွဲရဲ့စိတ်ကြောင့်လား။ဒေသာကတော့နှွဲမျက်နှူးရတဲ့အမျိုးသားလေးကိုနှွေမပိုင်ဆိုင်ခြင်းမအူဒိုင်းမင်းညင်းဆန်မှုလေနှွေမှာအင်အားမရှိပါဘူးနှွေကို့ကိုလက်ထပ်ပါနော်ကျမရှင့်ကိုလက်မထပ်နိုင်ဘူးတိုးညင်းစွာနဲ့နှွေရဲ့နှကန်းထွက်သွားတဲ့တန်းကြောင့်အားလုံးရဲ့အကြည့်ဟာနှွေပေါ်မှာပြောင်းလဲသွားတယ်အဲ့ဒီထဲမှာအယုတ်ကျိုးပြတ်ကျသလိုဖြစ်သွားတဲ့သူကတော့ကျမတိတ်ကိုမြင်နှူးရတဲ့အမျိုးသားလေးပါသူကတော့နားမလည်နိုင်တဲ့မြေဝန်းအနေနဲ့နှွေကိုစိုက်ကြည့်နေခဲ့ပါတယ်ဘာလို့လဲနှွေခုချိန်မှာနှွေအစင်သေးမဖြစ်သေးဘူးလားအဲ့ဒါဆိုရတယ်နွေအစင်သင်ဖြစ်တဲ့ချိန်ထိကိုစောင့်နိုင်နေ။နွေအခုချိန်မှာအစင်သင်မဖြစ်သေးတာထက်ဘယ်တော့မှကိုကိုဘွားရဲ့ဝေမုံမစင်းစားဘူးဆိုတာပုံမှန်လိမ့်မယ်။ဘလို့နွေ။နွေဘာလို့ဆုလို့ရလဲ။အချင်းဆိုတာတိတ်ကိုနူးညံ့ပြီးတော့နှက်ဆိုင်လုံးမာတယ်။အချင်းမှာအဓိပ္ပာယ်ကြီးအများကြီးရှိတယ်ကိုကိုရဲ့။အဲ့ဒီအဓိပ္ပာယ်ကြီးများစွာထဲမှာနွေခံယူထားတဲ့အချက်ကအချင်းဆိုတာပိုင်ဆိုင်ရမှအချင်းလို့မခေါ်မပိုင်ဆိုင်ရလေအဝေးကငေးကြည့်နေရတာလေအချက်ပါပဲ။နွေအားရပြောနေရလေကွာကိုဘာမှနားမလည်နိုင်တော့ကိုသိထားတာစစ်သူတို့ရဲ့နောက်ဆုံးပန်းတိုင်ဟာလက်ထက်ချင်းမဲမဟုတ်ဘူးလားဟုတ်ပါတယ်အဲ့ဒီပန်းတိုင်ကတခြားသူတွေအတွက်သာဖြစ်လိမ့်မယ်ထင်တယ်နွေးတို့အတွက်တော့မဟုတ်ဘူးကိုကိုနွေးတို့လမ်းခွဲကြရအောင်ဘာဘာပြောနေသူ့ရဲ့မျက်ဝန်းထဲမှာဝမ်းနေနာချင်းချင်းအရေးတွေကိုနွေးတွေးနေရတယ်ဒါပေမဲ့နွေးလည်းဘာထူးလို့လဲဒီစကားတစ်ခုကိုပြောဖို့အတွက်နွေးဘလောက်ထိတည်ငြိမ်အောင်တိဆောက်ခဲ့ရတယ်ထင်လဲစည်းကြတော့မယ့်မျက်ရည်တွေကိုမျက်တောင်တစ်ဖြက်ဖြက်ခက်ကပြန်လေသိမ်းဆဲလိုက်ပြီးသူ့ရဲ့လက်ကိုနှွေးလှုပ်ချလိုက်တယ်ပြီးတော့လူအုပ်ကြီးနဲ့သူ့ကို
Pian le mi ti mi yang zhu sa yin. Nui shi gu dè mè sa shao la gè de. Tu palu jè yi kè mè le. Nui chao mien yi ri zha ni mè la. Yè bia ta ta song pian lai pu ro kè ta wè. Tu a chao mè dui mi yang zhu sa yang le. Kao ne ma tu a chao ni ya. Si yi yi wè la re. Nui yi a kai ne ma rao. Tu a ngui tèn shao ni re. Di a chen tu yi ngui o tèn ta ni ta lu wè. Tu yi a gu tèn nian li u le. Nui ni mi re. Tai mè nui tu o palau chè chè. Tu ru a tai wan cha re ro. Nui mò gui nai ma u. Nui u chung ni sa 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 cha ma u. Nui mè lu la ma u. Tu ru yi a chi yi a chi rui u le. Nui mè khan nai ma u. Di a chao bia zè ta ku re chang me. Nui u tè chit de yao cha di au. Sun lo kè ya re. Gu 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 rong mi gu bian thong mi re. Ta gai ro nui ha ta gu gong sang nghe mi re. Chang mè ma re gu gu. Nui gu gu u wi a ni we ngi chi ni bi a si. A ta si mè sa cha se la re mi yi rui gu. Nui mè tau to we. Di a tai na tha ra lai mi re. Ta ma re. Di mi yi rui a. Gu gu ren mu dret ta ma re. Nui yi yi, fong la ni yi li. Ji mi yi su shang san o lai de tan zang mu hou bi. Nui yi yi kong nan rui, nian ta re mien la ghe di. Gu gu miak pi ni ma la. Nui ti jen si zang, fong si yu a pi la ghe bi mi. Ta ghe ne fong na gu yao do, nui dui wi ni mi di. Ta ghe lu miak tu pi ni yi su ri si ga, nui u chao lan ni di. He, fong gai lai li, pa lu ni ya li. He, hello? Hello nui, gu ba. Pio tan zi. Gu nui u pio zi a si di. Ini ya pio gai rai tu le tang men zi ni. Gu lo toa re nui. Ta ghe su gu alu ma pio ting ni u. Gu ru dui zha yao no. Dui zha ra po. Ta su nyan ni li na yi. Coffee zai ma gu sao ni me. Nui ha dui wi zi mi si vi. Tu gu yin lu pian pi lai de. Tu ne di ta po vi nui ma pio zi no. Pong u cha vi ra ne. Nui ik khe ne u pian shao la mi de. Karin ta ma a ta ya le liang ni mi de. Ma dui ne ro nui. Ni ye ma na dui. Ni su pi khe bi bi bi. Pa ma ma dui ne ro. Zu a de mi piao bi mi. Tu ye mi wu ni ga. Po yi ta ku lu pian po ni de. Tu ye mi wu ni ya. Tai gu nyu nui ni ye de. Ye yi rui ni su su ni lu. A ku chen tu pa miya lo ni mi le. Hu ma dui ne nui. Tu ru a ta wai ni u. Ni ma win zi u ma la. Tu pa we pi pi ma dui ne. Ho de. Ma ho fu. Tu wa nui u tai chit da. A yu mu sui la ni lu. Tu na khan rui ya piao ghe bu re. Tu a ye na zi ni ma we. Nui ma ghe bi na. Nui ye say tu ha. Lu sui ni ga. Chi ne ma le khen za zhe miu zong a. Yo shen li a shi ni ba re. E li ni ga. A ye ngu da zwa ni de kao li diao shi ye de. Ma net so yi ta bi. Si tu li a zai. Ba nui u da sai wi da sai tue ga. Tu gu ra yu che bi. Tu ma yi ma ban khen le pi ki na bi ye de. Tu ma ga. Yo ma sa san li da am ye wi se no. Tu ma ne lai pa a. E ni si ne yo ba su wi se mi. Yo li zhe miya zwa ni sao ni ye de. Tu ma ba li u. Lu ri a lu ye a le ma. Yin ta zwa ne shai bi ro. Tu ma u pang sang kwe yaro ma pi chao. Win zwa zhe nge de. Gu a ta li. Ka ba bo ma a piyo shu ya zong lu da teo pi to me ni u ten nge de. Ta ghe ro gu a dui ni le du ya. Ta cha zi pi ni ge de. Gu mi u bi ghe thamya a sha a lu. Gu piya ya lai ta. Min ye u piya ka re la. Min ta ye sa de nu ro gu piyo ma cha do. E di ni ya gu ye miyo li zhe ime du. Min ta cha zi piya u yai chu bi ke de. Gu ba lao ti na zhen zi gui am li su la. Min ta zhe li ma gu dwe te ma to ke u. Min ye le gu sui bi. Gu a na ni tra ma zwa wa ni lu dang men zi ni ge bi me. Gu ye u na gua kwe ma piu ge u. Ta ghe lu gu ta sui ta ke mi su yo. Min ni yi ke ba ma la. Gu sun bi ya re ti. Min ye a zang bi a zha du. Gu na taong zi mi me. Min ya ro ma piu bi a ge u. Gu ma mi gu ni miya ai shi ni bi me. Mi ma yo. Gu mi gu dwe a pi shi ba ma la. Ta ngu nang mi gu kai shou shou ta yin. Sa li di te pwa lai de. Sa li ga li. Tu ma u mi bi a ma sun sao na yu be. Tu a sa li gu kwa de cha lai ga. Khe ta ti ta chè piu lai de. E ri na, a te nghe ta re, bla li ve ta khoa gu, ta chai de mo tau piu lai de. Bạn đã khoan nhau si bì nè mà ti rộ, nhà lũ nguy rộ anh ấy nghe si huy la vi, ai yêu nế mà rộ, tu mai yêu bông yi tuy à, hù đi huy sáng lưu nì dê. Nguy yi yi nguy, miếng cú ở bộ anh ấy su mù lưu nè. Tu náu thay đa dành thay piu lai de, chi lãn nguy rộ, a bì mạc gu ủ trì nì ghe vi, a khu bè u tỏa dê nì à lê. Cú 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 rộng miếng cú thâu xe mà lưu rộ, ông nào yếu nà lũng ta gà wa. Tu ma shi ni ao u ti ni ge bi lu ri ya mu le mi piao li ma hou be mu le ta ri ya li phit ba me a chang pya che ma shi be tu sat bi pyong ni mi ba re tha chon ni shan nai nga la twe ro ma tu a pyong ni yut ti ye pya kwe twa re ta thi le twa sin lu le chan lo ro be u po bi ya ma le tu ro mi ne mi gung gu ro shin le swa cha lai ya be me pyan phi lai la ma phi lai bu la so ra ye ye ya ma ti ro ba u khaw ne ma nwe ga lwe lu ba du ma a yu ni shao ma la ge naw khan ma le bi ro nhà lâu xem mi, tôi rủ máu này đi ra cô, lấy bà la cái bà này.
Nui, gua di ma. Nui la mai lu piao ge bi me. Gua roi jin da thai thai ni be sao ni ge ra. Nui ba tao ma le. Ba ma ma tao chin. Di ni jma la ra, xin piao ra na thao mu we. Pi no jma bian ma. Kaung ma bi. Nui pein twa de no. A sin yo pi yin la. Gu hu da kha rong a twi ro, sa ga piao a yan lo twa de. Gu me ne mai sui phi, pian mi khin min ngwe ya chin ne nui. Khin min ngwe pe nai ma la. Xin piao chin na da bei ma la. Jma twa ro me. Nui, ni wa o.先不留片你啊，来等阵，怎么多大么出钱呢？他那里办女耶，我没有生意，闹什么比划哦？我开门问里边伢子有吗？刚没呢，怎么开门问别的？大妹，怎么那屋了十平来没人来了？怎么掉田里去呢？刚没问女，我女耶那个什么来着吧？女都给我做开门，隔着伢来带些小客的，来嘛，他从吊位随便就开了伢的，他如今面那个面的朴实他了，白头白发瘦了，开门路没想给我，怎么了？谁都话不对呢，六六表你呢？给咱王谁？怎么阿爹阿他妈拍考你了？那样受伤的蛋呢？阿爹勇敢啊！我嘿阿姑你找你妹妹，阿他妈想不拉开吧？那说呢？那打气功来搬家个，阿忙住来有啥大个压力？阿忙住个，那个气恼他些，他姑老来恼气你得了哇？一哭你压力，只要要搞谁被他得了，理来你的，气来住压力，就那都看他得了点子你的，阿爸养你压力。黑奥尼，提干是你喏，俺如在提下得了没？别人脱开了，哪里个我小小单位个，什么别会要哪里？不都一单位嘞？不都里阿女有拍哪哪里？女也提前在做编片哪里？他走，一定勇敢讲，原来我到朋友要做啥来着？都嘛原来呢，阿林要他帮着上位哪里？把文件我带过上班咪阿妹妹，看娃娃咪个哪里？我那刘瑞也单位没咋了，阿林那周围个苏三姐妹了，女也面对存在吗？太牛得了！阿南马罗准备了阿拉得了，皮马是不会得苦。阿里波马罗，我啥子你的阿鲁佐瑞，皮罗潘乖得快，到皮达阿耶得了。第阿亚瑞阿鲁哈，瑞内森得你的，瑞塔加油传媒在诺，看那个啊，周周马鲁米亚，瑞也亲的队友，周脑去看哪啊啦？瑞也是的呀，啥子米周脑拉给的，早些都早，路啊吹起来变拉的，阿干的吗？阿哥一年要陪哪边没？崔瑞亚西藏那边的，看那家马路，他刚那车个追走的，在那都不拉的。瑞也崔瑞亚的，阿里有少拉的。第二看阿里有个，瑞在里亚个上路，人家边么好找，问出拉的，他刚那都阿边个阿里有个，阿看那个土脏拉的，比如阿看那回拉的都个，手上里的阿里有个，带过啥么米啊？他为咩阿里牛个，瑞是有少拉的阿罗地的，对不对嘞？瑞有把医院真的苦路盘查拉的。今年嘛，变年来的美国那个，瑞美国啥子来的？什不对嘞？周一说没来的，大早都起来瑞啥子来的？比如都讲瑞国首相上的，阿毛那个你今年个的，怎么没来骗你？什不对嘞？把路怎么有潘总查来的？过不对了，没听嘞？嘿，第二单，第二单啊，都咩了？瑞内是你那个才不来，大早瑞看那大年在多嘞，都讲说。瑞也面的青山呀，太公公所有个，瑞是马尾他来的。第二看，杜也面那个，瑞没听没啥面来呀的。大妹妹，杜不杜没着瑞听来呀娃呗。哥哥，哥罗明白没大呗？罢了，明天哪里都好着，谁别多了。谁么不玩的？哥没有来偏的让听妈妈好不？明天他不玩，哥一样没有带车开的。大妹妹呀，哥也一次你妈妈太点没，好点么啦？哎，你罗哥阿妈妈他呗。没有姑爷阿蒙你别逼着没，没姑爷阿蒙在我看那也是样变身呐。姑姑，把瑞烧了你下来，那有变不比完哦？哼，变不比也没好了。Sorry 呗，姑没有变不我只有靠拉给咱们好不？没有这大老姑阿哪嘛为他嘛？没穿别我奶奶来咱们身上呢，没有姑啊穿别个逼着嘛好不？给，拿着，阿是样你逼着，看那也是样就咋的？都话那有看得点变变味，阿看你也变穿多嘞。在谁身上嘞？表面技术多变嘞，都一样表面多给他呗。阿罗表面要嘞，那也留给他吧，哥哥耶。刘瑞个，阿开开手呢，拿节目阿摆我上来来看，看啥子的呀？阿在美国呢，都来电脑片里面听嘛嘞。大妹妹，拿节目话呢，拿节目阿听着，虽然没多少钱呐，阿妹妈。妈妈嘞，阿哥嘞呀，啥子阿瑞不管来了哇？就爸妈没啥钱，便宜多来。妈妈嘞，奶奶老皮皮上来办咯，大概咯。妈妈离得阿啥么啥耶？帮阿老偷看天吗？阿拉送来都啥话没？
ทายเมทูโรมีมีเนทายเมหน่วยงานที่น้องเจ๊แกนายาเรจูริโกมีอาการเปลี่ยนโรคตัวมากระทบปัตตานุกังหิบยาเรปีโรหน่วยน้ำมาลาทายเนปองคุณจุยบ่เมอากูเลียเลยตีชากิยุสายลูกมาตัวบ่าเรทานเอเมียที่มาเลือดดาจ้าบีนะจารมจ้าดีบ่าวหนูเงี้ยจะไปเล่ากามาปองว่าที่มาเลือดสาวินาบ่าอ๋อเอเชงอ่ะดีเวนซีดาเชงูชาลูเจเจพี่เนบีบริบ่าวเปลี่ยนไปกูแต่เจ้าหญิงมอจิมิโร เงาคลิปเรียกกางเกงเยี่ยมนิยาสวาเปลี่ยนแต่นี่เลยมาจากเงินตัวเลยไอ้แจ๊ดตัวเมย์กางเกงเยี่ยมเอเชียฮวาเลยจะพี่พี่นิวายังตั้งลาบีแต่ไม่จากเงามาเวมองลาบารีแต่เสียเช่นวิ่งตัวจีสุนีเกเรเองจีอาเอเชียเนี่ยจงพูดอะไรเด็ดกันนะเจ้าขนาดสุนยาตัวเลยตัวก็ใช้เนี่ยเช่นนี้เนี่ยนั่นสิ่งที่ยังได้ยังเช่าลาเลยเพียงเอาเวลาเรียกตัวก็พี่ไปตั้งใครได้เจ้าไอ้ยันเนี่ยจะชัวร์นั่นยังนักเข้าเนี่ยกูซูชาสวาเวลาเกเร ตัวเอี้ยกูไปอาจารย์ถ่ายที่เต้าเคราเลยดูแม้ตัวแม่ไม่ตีเราเลยทีนะไอ้ลูกเราไม่ใช่นายมาอูชีแล้วหนุ่ยอาชายนี่เป็นเมตตาเช่นมาเลยจะมาตัวเนาะตัวเช้าไหนดีเลยตัวหน่วยเนี่ยจะพี่พี่นี่เกล้าเลยเลยตัวเสียอาจารย์เนี่ยทอดลาเลยดีบ่หน่วยเป็นแม่เนี่ยวิละสอรี่บ่กว่ากูอยากทอดตาเลยจะเอาคุณลูกพี่ตัวละขนาดเนาะกูจูพี่พี่เมตัวก็เปียกเปียกสูสูเนี่ยหน่วยกูชีน้องท่าเลยจูเรียวพี่พี่นี่เลยน้องพี่ตัวเย็นเ
chậu khay nai ra để sờ huy ngã, lấm nhằng toát đầu, trơ cổ lông lè bò bám toát đi. Bị lo, bị tham ăn trong sinh năm bị lo, tu sĩ à thoát bị vua, trai mẹ chín nia, tay trộm lôi cù lạ, tu an nuôi em là tuyệt, lúc nhà xóa xóa cái thao về, bạn nuôi đang tan đi em đã khen được sâu nè, nhân ta xóa nén sai nè, tu em nhà uống sâu hả, chỉ vừa quên nhớ yêu phan xa để chỉ về, tu em chỉ về em mà, nuôi sẽ muốn toát đầu vua, nuôi, cô mấy người tay chết đi. Mấy hộp balo ní này mà sống sống mất khả năng. Chế giúp dù bì rộ, cô ảnh à thoát mà tỏa bà này quá. Nói yên lạc tùy à, ảnh lưu lì à, tư yên chốp dì mô gù sạc tòa rì. Bì rộ tư ổ nét tay bí nì rì. Chà gà, nà lông nà yên thênh châu mũ ạc gù, ảnh lưu lì à sạc tòa chìm yù là. Không mà bà. Tây mệt giá ghi mà rộ, tư hà nuế khả mai à khả tìm yêu nét tùy nè, nuế hù sai chì nì rì. Tư ạ chì rì à tâm yêu về. Lưu trên tâm mẹ yêu thấy yêu truy mi là đấy, nhìn vào này truy mi sao cả, nói của cha thấy người tha gì đấy, nào bị tụa, ta xin chơi cháu trả lại cái đấy, hì, à phi à, ngà tay khai chỉ để mấy mà tiệt, nào bị sẽ chỉ để mấy mà tiệt, ngà bảo lão bây giờ nên nào chơi chơi cháu chấp chứ gì, làm mất thời gian bên này rồi, ở trung bên này nào, tụi bé nhiều quấy ông mà, ngà sẽ muốn toàn luôn mà phiêu, ngà mới sống gì à, nãy lâu nãy này ông nào xem bia là đấy cả, ông nào quan anh ấy toàn là này tập dài này, tôi của anh ấy trốn thâu bia lại đấy, nói. Miếng trà ba lâu trả lời. Xem như này trái mẹ lì. Chà mà ổ tay bí sâu trở thành là cô xe mì. Chà mà ạ chân này lưu lâu nì để mấy mà trẻ mà hợp vụ. Mẹ à tay cổ mà nà chí nì ế bộ. Bà lì. Mẹ ạ ạ yên yí ra hông hông lù ạ gái bà khẻ nè tà bò là. Xem mà sai nè lưu lưu xoay thuê mì bà nè. Chà mà nè tàn dì ế sàn lè ạ. Lô nghe nè nè chồng nè ạ bí sâu nghe bì. Mẹ ạ bèo rò mẹ ạ sàn gà bộ. Chà mà xem nè bà mà xa mẹ bèo dần ồ. Xem thì ạ khẻ nè trọt toán lại bà. Nè tư gù mẹ nè xem mà sai nè trò ra chào. Tập hợp của miếng nào lấy lại đó, cho nên nào phải cả, dùng nhân tài này trả lại nhà đi. Rồi biến lấy để chơi mà đó, dùng nhân tài này cho tòa vị. Cái này xin đi để sắp về, ở cửa trả này cả, phải xa rồi à lấy. Rồi ấy chả đâu yếu trẻ thị, mua giá chế này đi. Thì ấy khả mà rồi ấy mẹ gì rồi hả, phụ nữ sử dụng xóa này, chẳng nhìn ở cửa xí trả lại bà đi. Mà mà lý? Bà mô nghe khó tên, tù mà tên ngọ ở nền nghề chế đi, trả cửa của số yên đi để tên mưu bà. Mà mà lý? Bà lưu chả này ở trường thế sinh sao hả lấy? Bông ngủ bió bó, à cô lý tì tỏa hình nọ phía. Mẹ à lý, à cháu lưu nì lại tà nọ. Lô nà bó, mà mà lý, à cô lý thô tạo, mà mà lý mẹ tì nụ. Thá nè nì bào, mẹ à cô lý à khúc bà mà lý, trú áo xe nà rộ, tù lý mẹ trùi bà là. À cô lý à mẹ nẹ xô y đi à. Cô thay dò rù nè tiên thoát tỏa rì, à cô lý mẹ nà rộ sư bông nì hà bì. Thá nè, mà mà lý mẹ nà xà xà rộ mà là, nè tiên lại tỏa mẹ lý. Chá rì bó, trú tì mà khăn à thay nhìn đi đi. Chá xì à cao hôn trì tàng à, xâm bà bia thoát là nà chào. Nói sắc khả nê mất đầy em ý tỏa rì. Trầm nê trọng mất ra lại, bông ngọ ý nê ạp dí thuật tỏa ra dạo. Nói chân xí ổ lãn hình mì điện trên nền rì gù, phiền lì châu tên lại bì, cao huyền là mê lãn gù, nghĩ mô chi nì lại đề. Cao bò hòa xanh là rì lưu hà rộ, tù trì hào trên mô hậu bê, tù nê trù ẩm yếu tâm ý trèo lì bàn là rì. Tù rù gà, nói ảnh hà gù phía bì sang là rộ mạ, tù mà yếm nhận hà gù, nì kết xóa miền là yà rì. Mì ổ cô tù nê mấy xa bì chân nô khó là gì ra. Tù nè mê gà, nô rà rì. Cô yê chân là xóa tổ. Chất tù ở tên sắc sàn lì lì,
Alulie, sorry mala. Tuna mega, no ye meva. Do yara went a worry. Do lay me net do yara went a worry. Mama me it's our need I pure needle. Me or do what they do it in ya. A good do lay me a la. Mount your the lalim hug bow. Nura, go me or do you call her? No ne may sabi maluwe. No ne better be your. Mama we bend yamalu. Bale. Mama tubaka naniala. Ema. Go nani amaho. Me or lumui nali of your piania. Tibo dies or not, me negotiates a woman piano. Ma? Do ma de la zoa or he la bima, yale seisho la yare. Gamili, mawa dino pini maro, nura ma alutani bivami. The roye tinigo, kalalanga tini de nueha, jene ma mi re talani de lucasa la yare. Dinta damia se duyale, a lele a pupu. Mi digo go tretani chat out duyale, shine lumata bawe. Ta gugu chitte chitri tala. Homa bare. นั่นลงนาลียาเปียวนี่เลยองค์นาเนี่ยนั่นลงตาเชฟใหญ่ลาเรก้าองค์นากูเวอุซาปีจะเดินเร็วกูก็ขึ้นรถเสียจะมาเลยมาลีอ้ามาเอเตยาวนี่มาลีอยู่ด้วยเจรู้เลยเอเตน้อยหาดีเอมาไปเหล่าเจนแค่นายาลากูตุเนตุจะไปเรียเลยแต่ตุมาตีบ่ไม่ยาวะทีนู้นไม่ตีนายเอาเลยตุจะมีนักพงกุยทักให้รำมาละเอ้แกสิ่งอุชาตัวยี่เนี่ยสาวเสน่ห์มาเล่นประกันนี้ยาวเด็กค่ะแต่ส่งที่ยาวเอ็มยาโตตามยาวเนี่ย ส่งสิ่งไรอะไรอะไรตัวก็หน่วยเอเตสุเรซึ่งไม่ใช่ไม่ว่าที่เขามาตีจานเองหน่วยเอเซตัวอะคูรอบเชอเออโตโลนเชมเปโกกูพยายามตัวกันเลยตัวมาไปเลือกเชปีหน่วยที่มาชินีเอสุราตีตัวอะไรมาหูมาเลยโอ้กูว่าเปียวพยายามกันละตัวมาหน่วยเอเตตัวเชมาจะยังไรเดปีนอตจะส่งตัวกูนี่นี่นานาเปียวเราไม่เอ็นดีทันเนี่ยนักแข่งเอาปุ่ยหันละเลยหน่วยยิ้มไหมไม่เอาไม่เปียวเลยสักการณ์เลยไม่ยิ้มบ้าละเนาะ อารู้ตาวันจาเรวิ่งเอาผมมาจูซานี่ตัวคุณรอกาตาอิโมมาจันนี่นี่บ้าละกว่าที่มาแอนดี้จะมาเอ็นสกาวจะมาไม่ตีวุ้งลูกแอนดี้อยากไปลูกอุดรีก่อนในเส้นอะไรเลยหรอจะมาไม่ตีวุ้งเช่นแต่แกลูกจะมาตาแอนดี้ด้วยตาวันจาเรวเว็บบอกจูซานี่ตัวที่เขาสวยที่ลูกจ้างจาเรนี่มาแล้วนี่บ้าบ้าละแน่นอนลูกแค่นั้นเลยแอนดี้เอ็มมาจะปีนี่มาบ่เช่นเราไปรอบเจ้าว่าเอาไหมจะมาที่เองอ่ะลูกดูลูกปลาไหลหลากเลยนู่นแอนดี้ที่นี่มาบ่แต
Andy mi yong soi. Andy ye tao kurai mi zi nu yare. Jama da akku te ma ye tai ngay me soi. Andy ta ba phi toam le su ra. Andy ro gong shen nu ya. Jama ta po viro ting lang ma ba. Mi. Mi a ta do yang sai ne mi ma be. Chu te mu le mi siu. Yang sai ne. Yo te mu mi siu. Ho la Andy. Jama biore saka lo nai ma. Yang sai ne saka miya. Pa toa lo la shi. Luria ro ti nu ba be. Amandi yao le makka nai tao. Andy ye mi na ha. Ta phi phi. Andi yao ba ku piang le toa be. Tuma ye nya ba le ha le. Nui ye ba piang mo gu. A ba ba ne shang la ba re. Tu bu sa piang noa re ba piang gu. Lan ne ti na be. Andi yu sai ji piang lai de. Tui zho re say ni ye nui ye ba piang ta pa. Tu bu sa piang mu ne du. Ni ye toa ro re. A ku cha zi ngā ta yi mo a sen toa. Min sen toa rao ngā miin zi ne. Zama a andi phi si zi na ta tao bu ba re. Zama di en ji le a. Ni lai tra bi wu a jing ni sin na ge da ba. Tai me andi ye ta sai ti hai ma su lu. Zama a ku chen di ni bi ge da. Aku ro jama tu sai cha toa bi. Andi ni mi cha le jama sen o ma ba. Zwa zwa. Zat di yi mi si de ha re. Ngā ta yi ma si mi ni si zi u. Min mi mi zwa li gong li bi. Aku ro ya a lo bi so nge ba bi. Gu gu ye a chi tu ya. Jama lan lai de chi lan ta lan nai si ma. Pya gui toa wa li mi. Jama ye a chi tu ya ro. Jama ye a chi tu ya ro. Jama ye ma na ne. Sa du yo lu. Si ne ma gai ni ni bi. A luan ri ga ro. Jama ye chi lan nai si ma. Ka ba la wa li mi. A ya ya rai dwe. Ji zi wa gu gu. Ngā ye a mong ta u. Khai na ye si yao ju za lu piore gu gu wa. Jama o tu ye a mong ni ma bi ge ba u. Jama o ji de gu gu ye a ji ri re ma. A mong ni ma ba ge me. Kuku ye mye wu niu jama ngi mo rai tige ya ba re. Eri dwe jama zi ne de. Jama gu yo. Jama ye ma na gu yo. Tai chi bi ghe re kuku. Jama le tai chi ya ba re lu. Kuku ne mye ne chen sai mi kwen biyo gu dwe. Jama ma kwen ye me shi ghe ba u. Eri a dwe le jama tai gu na chi ya ba re. Ba we pi pi. Kuku a sim pi ba zi lu. Jama su chong mi ghe ba re. A ye ji si we taku bi song toa bi de nao. Nwe ne a du ta nge de. Tani ya pi. Nwe a ngui ta shi ni ye kofi sa yu wen la ke de. Ta e ne ma a du du ne bi me, ti yao ne ti yao ka, zi na yu ya zi me shi ye pi ko dwi mi ye ka, ye ne ta si si na zi ya ba re. Gu si me? Zi no thai me no? Thai ma? Kan ka ngao biu lai de sa ka zao, ta zi yi lai de. Bi ro e si po lu,
จะเอาอากูเปลี่ยนเสียงชินูบ้าอากูถ้าจะโน้ยสันนี่ไม่ดีเลยอากูว่าจะโน้ยเนื้อเย็นมีเอเทมานี่เองลูกก้องเสียงเปลี่ยนเลยเฮาล่ะกูจะโน้ยเนื้อเย็นสันละลงเงินเลยนั่นนี่จอยอาปีส่งเงียบบ้าจะโน้ยเนี่ยเปลี่ยนตัวเนื้อเอ๋อบอกมาจะโน้ยมีอยู่ตากันอยู่สุราแม่มาเลยแต่แม่เนื้ออารอจะโน้ยข้ากันที่นี่สุราบ้าถ้าอากูยังซีจันนี่ไม่อยากพิลูกเอาทารีนาเปลี่ยนนี่เลยพิลูเลยสุรอ เรื่องอาทิตย์สามชีเดียไม่มาเที่ยวสุราที่เจ้าหน้าจ้ามาปีรอเรื่องทวีมีเช่านามุตั้งสูตรเจ้าหน้าจ้ามาป้าไม่อยากไปเรื่องเล่าปีรอเจ้าหน้าไปเรื่องติ้งเนื้อสุราหรอกกูหยิบเยอะไปเรื่องติดาวะกูเจ้าหน้าเปลี่ยวเต็นอารมณ์เปลี่ยววิวิสุรอตอนไล่ป่าวไหมแต่เส้นทวีเนี่ยตัวอดุลย์แต่ในยารีที่เจนใส่เดจิสุตัวเลยกาแฟใส่เนื้อมาเวทายเนี่ยต่างเงาเนื้อมีเลยอันนี้น่าปังวิเจมาแต่เช่นนั้นเลยแต่ก็เปลี่ยวแต่เนื้อสุญญ
bu thagi a, tao cũng xoay ubi, nói gì cũng mắng là cái đi. Anh đấy cũng vui chứ, nên lâu cũng nóng sao trời toả đi. Anh cái nhà sưu phàm mà, tao ta chuẩn đi đêm như nào nè, thay đi đi, mà mi chào phía ba đi, thì lâu sưu tin lại bi. Mà na chỉ để nuôi, xem mấy miếng nuôi ra để em hiểu tâm ý, anh à thay toả cái bi phía ba đi. Mà mi, nuôi ở ba đi tao biết lại trả đi. Mà mi mà phía ba, xin tao để miếng uống được giống nè, khai xin xin na chỉ để cái bi. Nè khai ngạ, khai tên đi xin thả đi. Mà mi, thi đi. Mẹ à, mà mi ấy phiêu tay tì chân này bộ. Mẹ tì rồi ạ, mẹ mà mi ở bà lạc mà lê. Mẹ phía cả này xong lạc mà lạ. Mà hợp phù mà mi. Mà mi nuôi ở, thì anh ấy mang thâu lại đám mà lạ. Ta nuôi ở bà lưu rao lâu bì, thì ở khó gây à lê xù ra. Mà mi tì bà rê. Ta nuôi ở bà lạc đi chân lê xù rao lê, mà mi tì rê. Ta ưu bia. Sư mẹ. Mẹ à, mẹ mà tay xa này đi lạ. Ấy đi mẹ mà lùi. Mẹ chạy trẻ mẹ mà lê nhu thô lạ. Mẹ cô rai lại bị trao mì mẹ. Ta mẹ mẹ, nuôi dì mẹ xù rê yáng dài màu rộ. Mà mì bà lưu ní nè mà chui mà mặt trò nàng ta. Mà mì ưu chì, mà mì dì gà nát thằng mà quê. Nó ta. Mà mì ta ưu chất bà rê. Mà mì gà yô, ta ưu chất bù lạ. Chất đà bò ta yê. Mà mì ta ưu tích chất đà bò. Ta dù, mà mì tích chất đè ta trọt. Nuôi ưu lạc hẹn bì bà mà mì. Ta rô. Mà mì à anh nghe trông sầu toà rê. Tù à anh nghe biểu mì. Ta à bà phiên ưu. Nói ưu tích chất toà lê xù ra. Mà mì tích là. Mà mì khám khá rê. Ta bè mẹ tu bèo thâm nhạc gô, ná thảo mẹ tà bố mà xì rê. Đi ạ kà mà mì lạc khai nài áo, xa gà lâu là lì rì gô, dùy chè tông nâu trà phù lưu bà rê. Nói ạ, tu mèo ạ gô tà tè xì mì xì ưu mà mì. Tu bèo rê xa gà lê tu trao nguyên dù ế rê. Bì rò khá rì tà lâu tà mù thà rê mì mà tiạc bà. Nói ạ bông xèo chì nài, yô nhà nè lù thay áo bè mẹ, ta thà đạo tà mà bà tì rê mà mì. Tu mà mì bà rê mì xì rô, chì mì nè nè áo bè mẹ, tu bà vào mà bia xì áo, tu thay dâu nà nghe rê. Mà mì rào mà bế phía khe rè kìu sai mù rèo rè, tu bế hề rè mà mì. Mà mì ta rù trợ ảnh lọc trì chú xa kè rà, ta rù tì bà rè, nà lè lè rè. Thái mẹ ta rù lù ạ tà, mà mì yè kìu sai mù rì nè, chết chết mẹ tà rì bà mà mì yè yè. Tu xa gà sâu mà mì yè nà lông tà ảnh yì bèo tòa bì phía chà, tu tì xì lai à rè. Mà mì gà, tu gù lè nà phà nè sông bùi gà, nè yì rì chà lạ rè. Giao tớ tù xa yên trí xù rì xa gào xa thà vi, tì xao thà thà mẹ á yên rì nè, rè gù lạc xa gì ra, ạ khu xù yì, tà la bì rò mà phía bà rì. Lù ngay đề tà la khăn ngạ, mà mì yê tà bò tù nì chè yà gà, rè gù thay mẹ lạ thà bù trọt, lạc xa kè bì mì, xa lù mà trì kè bà u. Tù mà tòa tà trẻ nì à báo xa ngù, xe mì yào kè bì bì. Tù mà yê jì mì yên ngù, tù ạ yên yào kè rì. Jì mì à, xe mì u ạ yên xây xú nì rè bò mà, ạ nè rào ngùn quê mà bì kè bà u. Gào xì nè xù à, ạ đê ạ chà tàng xù vi. Nói ưu xe mẹ à bà lão chết cháu, bà lão thì hữu tốt cháu nè. Nói ưu gá tìm tì đến nì kì nè à, xin bảo bì kì đến nụ bèo rè. Tù rù lè. Thà cháu nè xe nà ngù ạ tìm ịp bì mì kì à mà tì kì à cháu. Mà mì à rò, tù rù bèo rè xa gà ưu, tích tìm lì khu nà thảo nghe lù tì kì à rè rè. À khu rò thà rì à ạ yê mì tì rò bà ưu. À khu chè mà ạ yê tì xông à, nói ưu xa trí bù bè mà hậu là. Chì mì à tù ưu tông yà lào cháu mà, anh nè huyền huyền bì kì rè. Tài mẹ tích chì bù nụ rò mà hậu bà ưu. Xoay con ngọc nè. Chí mẹ ảnh nè huynh quyền mập bí mật chê, chè chì mà nì đánh là yết sau nì nụ bà. Nguyện ạ cháu mì mẹ lâu trọ, chí mẹ ạ tắc hà rì xa gà bây tê. Mì ngà tù mà khó tò bì kì rè ạ, tù ạ khu chè nì ngà mật tùy ạ rò rà bè. Ả rì xa gà ụ chà chà chê, tì sao thà thàm nhà tù yè xây trì, phiêu lê tòa rè. Khai nà gù tắc khu lông ạ tùy cho rì ạ lê, nà chê nà xì xên tòa bà rè. Ngà mì ụ yế mẹ tài nà lê, ngà tù mà lì ạ xe nè tích hà chào. Ả khu mìn tì xe nà tì bì bì xuyên nọ, ngà ảnh hà nì thoát tòa rò.
ขมามาลีแต่เนี่ยเปลี่ยนกับมังทุกดอกตัวนี้สอนเนี่ยเลยทักเขียร์เลยจะนี่เราหนูรักอ่ะตัวก็ฟงเสบีสูนี้อาสูเรศตาตาใส่มาเฮ้ยสูเฮ้ยตัวเล่นน้อยเสียใจไอ้ยาเรเล่นี่แกเป็นไหมตัวมาไอ้ยี่จีเปลี่ยนสีเลยไอ้ลิซก้าเอาใจมังหนูรักเอาเจ้าสุดเนี่ยมาสูบีเปลี่ยนหรอหน่วยจางงูตัวมาติงลูติงยังถ้าเช่นเก่าท่าก็ตัวมาสีอพยพตัวเกเรตัวมาเฉยสูเรศสั่งงูยาวดอกตัวมาก็อพยพเอาเข้าวินเน่สั่งยี่เอเลวังงานี จู่ๆนี่เลยช่างลาบิลามังตัวมีนากะนี่มาเก้าหนี้เลยลูกเดียวลูกผิวผิวนี่เลยยัดด้วยเนื้อเลยไอ้ยี่เดียร์ทารีลูกเดียวลูกโยบิชายนี่เลยยันอาหารเลยนั่นนี่แต่ลูกเอาเวสารีฮาเลยไอ้ยี่ลูกเจ้ามองมันนี่เว้ยแค่นั้นนั่นยังได้เฮียเฮียไม่มาเที่ยวกูเอาเราจะสวยเลยจี้อะไรมาเว้ยจะมาเนี่ยมาเที่ยวอะไรยัดด้วยมาตอนนี้กูจะมีเว้ยไม่ที่เราที่มองเปล่าเลยตัวเลยไม่รู้จะมาเป็นไงวะที่นู่นพี่แม่แม่สักอะไรอย่างตี จะมาอาจารย์มาจีเวมังงูตัวมาชีเรนียวพี่แกมิงมาวะนูระย้อนเสียงชีเรสูนุ้ยอาจารย์พาติทารุเลยแล้ววันนี้มังเอจะมาเปลี่ยนมาวะมังภาษาทาวิวินิพ่อมาภาษาเด็กมาละแต่คือกูซาลีตัวเก่าขาเลยนุ้ยอาจารย์เวตุติเจเนปเซมิวอะคูดานุ้ยอาจารย์มีตุติเกย์ชัดเจนเอาหนีไปกลางตัวไหนนี่ลูกนูระติงไล่ไปเลยมังเอนุ้ยอะจะพูดอุสุเรจวางเอลิมาจังเสียมาเล่มนี้เดียวมั้ง จะมาตั้งเงินเจเน่ปราฮิตาลงเงินจวนไล่ตัวเราอ่ะนุ้ยเอริมาด้วยกันนะตัวเรเวม้าตัวที่ยานี่จะมาซาตัวเราอ่ะแท้ตัวเป็นตัวเรม้านุ้ยเอซังสงตัวเจมาร์ตัวมีนาฮะด้วยกันซาลูแค่นั้นไม่เข้าใจไปไม่ยอมจีน่าเจ้าป่าตัวเรปีรอนุ้ยรักกูจะข้ามมาแบบเปลี่ยนเปลี่ยนไปเลยเนื้อเลือดเวก้าวเนี่ยเปลี่ยนเปลี่ยนไปเจสุวานุระไม่พอมาจะนอนเจสุจุดเต็มหน่อยแต่ในใจจะนอนเปลี่ยนเส้นหน้าจูซาบะไหมคุณรอตัวเว้นพี่ว
ตัวอ่ะแค่งงเอาแต่เนี่ยเปล่าราจาวกามันงูมาว่าสิเดแต่ยี่อากาศวิ่งอะไรยูเนี่ยเจ้ากูเวลมาเลยตัวเอริชวางเอลิวยาวสีตัวเจงอ่ะนี่เลยนานาไอชีวีนูไรเอเปียวสกายะนี่อ่ะที่ว่ามาเจ้าเสียมาเล่นนี่สุร ยูอันนี้มาชีเร่จังจะจังสิโอตัวเองเว้นไล่เดพี่เชนอ่ะเอริยูมาจังสูรุที่มูลานั้นจังน่าชีเร่เนี่ยตัวอัดจอดหันจ้าตัวเลยจังวินเอวชี้ช้ามีโร่ใส่แม่ไม่ได้สี่ใส่ทาราโก้แต่ที่ทามีตัวเลยปีโร่จังเนี่ยมีกว่าละสิมีสี่ยาวตัวโร่เนี่ยสิบเปียวเป็นเอวจุ้ยนายอะไรตีจ้าเลยจานวยเอเลชเป๋พี่มาตัวอัดจ้าตัวเลยจังเนี่ยใส่ชาวเคโร่นวยอุ้มตัวยาดีเบจังจะอุ้มมาเมาเนี่ยเอเจนจุ้ยอะไรเสียมาจานวยยิมี ที่เจ้ามาชิงล้าลุ่มีโร่อุ้มมามังก้าวเนี่ยบีมาวิงาเสียมาลีเอเดล่ะถ้าส่วนขนาดสองกุ้ยเสียมาลีอาต้องเนี่ยมาอิงลิสาตินี่ถ้าส่วนต้องเนี่ยแข่งเบคแค่เลยเปล่าที่เดียร์ชอบตัวละอย่าแบบส่งตรงจากต้องเนี่ยไหมโอเคเจ้าสู้มาเปล่าตัวอุ้มมามังก์เจ้าสู้จริงจังสู้กันเรื่อยๆอาแข่งก์เชิงคนนั้นจะได้ยินเนี่ยชอบลากันเลยอากูเชื่อมาตัวเอ๋ตัวจริงอ่ะอาเชื่อใจตัวเนี่ยซีซันนี้บ้างเลยไหมเรื่อยมาตัวจริง ไปลูกอพยพมุมยูเนี่ยสักแสนมาเลยอากูพี่ปอนี่เรียกแค่ซาเจ้าฮะด้วยอพยพแม่กอฟิซายุตัวยาแล้วมาพี่ปอเกเรแค่ซาจะมีพี่ปาเลยจัดยานันเกรย์ทรีนูใช้ทาริซาเรนมุมยีโนตุบยองนี่เกเรอาการเนี่ยกูกลัวยากันเนี่ยจีโรยามส่งยูปงกับจัดด้วยใช้สวยทาริปีโรอพยพเนี่ยเซ็งเอาไว้เซนาริจังน่าจังหนูเอี่ยวต้องเสียแข้งอ่ะซาอุงเอาอีนี่เลยตุรุซาพีนี่จ้าลาลาลุปฏิเมตตาอาเกะแค่จ่อเอริงลูปงแซมยูมาเข้าเป้า มิวจังเรียนมิวไว้ปงมาสอบไปในยี่ทาริสเลวูกูยินดีรำเข้าไปตามแม่โจจังนี่ลูกและปงมามีผิวในยี่ทาริสเลวูกูยินดีรำเข้าไปขณะจารอคลิลูกเชฟวิจามิลาเชนเล็บจะตาบีชูมยามยาอัตันลีฮะน้อยยี่อัตันเมพเชปารีตูมาเยอัตันลีจ้าลายานะเนี่ยเชคคนนั้นนี่น่าสะดุ้งละกันตูมามีนาลีอุ้มยินเจนารีเดียเชนตูมาเจ้าเดียตัวด้วยลายยี่ไปลูกทบยามเลย ตูมาซาเตเนียวน่าเชื่อแต่ลุงยามเชื่อตัวมันละทาเป็นเมตตาลานีว่าเชงูตั้งเขียบีบีโมอากูเชมารอตูมากุมเฮียบุเศร้าไหนโนบ่าวตาเจ้าในยังกวยน้ำมาเซียนนี่เชนันวิโกเชื่อกูต้องแลดูบีตูมาเชื่อเต็มมาเชนเนปักกูเซียนไล่ไปตูมาซาเตเนียมาอะไรเอากวยตัวเลยค่ะตูมาเชื่อกูจีนไล่จ่อกูนึกมาลูกคะแนนยี่ยูไล่ไม่ได้กูเป็นน้อยไล่จ้าตูมาเอ็มยันนามาเอ้าเต็งเจ้
khai giá cho triệu mà thấy nai này mày, thấy nó bò này đi. Ấy giờ tao qua cái đêm nhau này hả? Miếng gì lên là con, bố bị tao qua gió biển này. Khai lý được khai nào đó, xem mà biển là cái mày. Đi ra rồi, phát ra là phát ra gì nữa? Là cô xem mày. Tụi mày gặp khai lý rồi gặp biển này à mà, xem mày gì của sang lại, tụi em lại cố xoay gặp, biển ngủ khó thoát là cái đi. Cô xem mày à, thì hiểu ba là lâu trả lời. Cô ấy anh ta sẽ đi làm liệu là chú ra đi. Nói, cô nên biển lại cái bà nó. Cô, nói mấy gì, tất nhiên đi này mà hậu đầu. Nói tôi có ai chỉ lấy nền đẹp nhau thật sống này. Nghĩ sai chứ nền đẹp. Nói mấy gì để giết rồi mà. Thì lão trọng bình nói là của cô ấy. Tôi hẹn bóng sao nói mình nhau này. Tôi hẹn sao hào. Nói yêu chi nuôi ra bà này. Nói lệ. Cô nói này gây ra bà. Nói cô mà dễ trẻ dễ chỉ bị. Tôi nhìn sao biểu lại bà này. Nói hẹn mà nà rì là. Cô hẹn nói là nền đẹp nhất nào liệu như mình gây ra. Lưu xuyên tỏa gây bà bì. Cô nói yêu lái xa này gây ra. Tại cô bên mẹ này mà bà. Nói à lệ. Cô cô sang nị ghê từ mà hậu là. Thà phía cô rưu tỏa nhau lì. Ồ bế phía mà lê cô cô ye. Nói ye khăn lý vị trí tí đề lì. Thì nị ạ đa xô xô bí xin lại bà qua. Thà mong mộ ạ sáng xìa mong ạ sáng rưu tên á lại bà là. Ả lưu lê mẹ phía tí bà ư. Phía đề trò yì. Thà mà xin chí ạ sáng tên á lại bà rồi mẹ. Xin chí nhà này luyện nị ghê để cô cô nê ta. Lại tỏa xa mà. Âm nhá yì ye ổ phiếu tên phía bà rì. Nói đi hoa cô yáo xa rì ạ. Tụ âm nhá chí nuôi ở cô nhì ghê ra. Nói nè ạ khê mê dấu tên nghe chén lưu lê. Biểu lưu yá bà rì. Thà sù ạ xin phí ra bộ. Chế dư bà áp dạ. Lâm nhá yì ngù chế dư tiền giá sơ bì. Cô cù à, nuôi hề lạc ở trên xoay gà. Cá xì ưu khó tòa yì. Cá bò yáo tê khá. Nuôi rù luán kê tâm nhạc. Ả luán nì gù ạ trú chá gà. Tì yào nè tìa. Quý phải lại chá rồi rì. Cô cù à xây sơ bì. Mình là bói ưu trên nền nguyên ní lưu tâm bà khê rì. Trên nét thế mà. Nè mình là mà sao yào vũ sơ rì. Chì yù thông ngù bê bì. Nuôi rù mình là sông rì nì. Sư rù mình là sông rì nà trời nù. Tì yà thế mà. Mình là bói ưu chế mà gây chá rì. Cô cù yên mê mê yà rò. Nuôi ngủ tập bó mặt trụ chế mê mê. Cô cù yên nhận nà chào. Nuôi ngủ lạc khai nhà mà. Tây tì tà bà rì. Anh đi yên nhận nà gà sư bó bó nè. Anh yên ngà nuôi ngủ chì nì chạm nhau nè nè. Mình là bói nì bằng lì. Chì nì ghê là phía bà rì. Cô cù mê mê nè. Nuôi yên sẽ yếu bói nì chạm mà. Cô cù bà nguy yà rò mà phía chào. Anh đi nì gà chú tiên ngà. Nuôi tì ghê yà rì. Cô cù bà tư bà gà bà mà lì. Nuôi bà gà là. Anh đi bà gà là. Nuôi tì chế mà rì. Tà bì mê. Nuôi cô cù chết đế sách đuôi chào. Nuôi yên mà nà gù xô bì. Anh đi tăng xuống tầm nhà cô. Anh ta nảy dòng lại yếu bình lấy mê nụ thêm mà rì. Bì rộ. Nuôi cô cù mập yếu biết khai ra rì xì đi. Ê ra rộ. Cô cù sao mà trôi kinh nghe đi ạ. Anh mà thêm mà nuôi mất khai bù rì. Ê đi anh mà thêm à lưu. Bà lưu cô cù lưu biếu này à lì xù rộ. Cô cù biếu nì chà xa gà tức khôn xì lưu à. Ê đi xa gà tức khôn à. Nuôi ta cù ạp bà anh nì. Ê đi anh mà thêm à lưu à lì. Ê đi lưu biếu khai ra mà hậu là. Nuôi yên anh mà thêm mà rộ. Cô cù à tay chào phù cao nì. Nuôi anh em chào ra lì lưu phiền nì đi. Tại mẹ đã gây lại trụi ếp dìa mà rộ. Cô cô à nuôi trụi, tay mẹ nụ yà rì em yếu ta lì phía nì ghê bà rì. Ở đây ạ cháu nuôi biểu bà lì. Nuôi hà cô cô ở nhìn xa chơi khe ráng lù. Chỉ mô gà xa nào bà lì mê. Cô cô. Nuôi cô cô biểu nì chào xa gà lì ạ khu biểu chân nì. Biểu lì nuôi yê. Ở khu rộ, cô cô xử rì em yếu ta lì ạ. Nuôi ạ bài phía tỏa mì bò nó. Ta bò. Biểu gà cô cô gà xin lại bà rì. Cô cô tỏa bò áo xin lại yê. Nuôi mẹ nụ yà rì cô cô à. Tại ếp dịch kinh sinh này khá lý tiêu lưu phía tòa rì. Ở đây nhà gà thu thu cha cha, cá nguyện chi à, ở dây nế rì gà thật, là bà nì ghê rì. Cá nguyện chi yên huệ bài thà rì, là mì nè chê rì à lì. Ở dây nế rì thật, bù vi tóc bà nì ghê rì. Nguyện nè tù yên ếp dấu nì à lì, ở tà huệ nì ghê bì. Nguyện gà rộ, tù yên huệ ngà nì, cá nguyện chi gù nít tà xoà nì, nghi mò chi nì ghê bà rì. Rì tà tùy ná sinh ghê à rì xà lan lì à rô, tà yi tù mù mà khá yi tà thà rì, mì nà gù ạ bái xù rì xà lan lì bè phía bà rì. Nào thầy lấy, chúng ta rửa chân này gà này, sẽ lấy con lý rửa gửi chế trên sạp bí mà phía lụ, sau mẹo áp bí cháu vào sẽ. Nào tốt đoàn xe mì ghê cháu này, rửa tất ưu tiêu chân này gù, ở thư về chế dụ tiền sĩ bà này xinh.